ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܥܠܘܟܘܢ، ܐܝܬ ܠܝ ܒܟܡ ܨܦܝܝ ܝܠܗ، ܐܝܟܐ ܕܝܬܝܒܐ ܝܠܗ ܚܘܪܙܐ ܓܫܘܩܐ ܝܬܘܢ، ܐܝܬ ܠܝ ܒܟܡ ܨܦܝܝ ܝܠܗ، ܒܫܝܢܐ ܐܬܝܬܘܢ ܥܠ ܕܐܗܐ ܚܘܪܙܐ، ܐܬܝܬܘܢ ܓܫܘܩܐ، ܡܢܬܘܟܘܢ ܙܐ ܒܛܥܢܐ. ܐܚܢܢ ܟܠ ܬܠܬܒܫܒܐ ܟܐ ܐܬܚ ܩܬܘܟܘܢ ܣܥܬ 10 ܒܥܕܢܐ ܕLos Angeles, California، ܩܕ ܝܠܗ ܩܘܪܒܐ ܕ3 ܣܥܬ ܒܪܝܐ ܡܢ New York. New York ܣܥܬ ܕܝܗ ܣܥܬ 1 ܝܠܗ، ܐܚܢܢ ܠܐܟܐ ܣܥܬ 10. ܘܕܘܟܐ ܗܝܟ ܐܢܫܐ ܠܐ ܐܬܝ، ܐܚܢܢ ܥܠ ܥܕܢܐ ܫܘܪܐ ܠܢ. ܕܘ ܣܥܬ 10 ܚܘܪܙܐ ܕܝܢ ܫܘܪܐ ܠܗ. ܣܥܬܢ̈ܐ ܕܐܬܝܬܘܢ ܛܝܡܐ ܝܠܗ ܩܕ ܥܝܢܐ ܠܐ ܡܚܝ ܠܢ. ܐܝܢܐ ܟܠܢ ܐܬܘܪ̈ܝܐ ܡܘܚܒ̈ܐ، ܚܘܪܙܐ ܕܝܘ ܪܒܐ ܚܘܪܙܐ ܡܠܝܐ ܐܝܬܠܢ. ܚܕ ܗܡܙܡܬܐ ܒܬ ܗܘܝܐ ܠܢ ܪܒܐ ܣܘܕܢܬܐ ܡܢ ܐܘܣܬܪܠܝܐ. ܣܗܡܐ ܬܪܝ ܗܡܙܡܬܐ ܝܠܗ ܩܕ ܒܘܬ ܥܒܕܝܬ̈ܐ ܕܝܬܝܕ ܐܬܪܐ ܕܐܘܣܬܪܠܝܐ، AUA ܕܐܘܣܬܪܠܝܐ، ܗܡܙܡܬܐ ܒܬ ܗܘܝܐ. ܐܝܢܐ ܩܕܡܬܐ ܟܠܝ ܕܐܟܝ ܓܝܬܢܐ، ܟܝܦ ܨܦܝܝ ܝܠܗ؟ ܫܠܡܐ ܥܠܘܟ ܡܝܩܪܐ ܓܘܪܓ. ܟܝܦ ܨܦܝܝ، ܨܦܝܝ ܒܘܫ ܨܦܝܝ ܗܘܝܬܝ ܠܗ؟ ܒܘܫ ܨܦܝܝ، ܕܐܟܝ ܐܚܬܘܟܘܢ ܕܐܟܝ ܝܬܘܢ؟ ܐܢܐ ܡܢܕܪܫ، ܐܢܐ ܬܪܝ ܬܠܬܐ ܝܘܡܢ̈ܐ ܕܚܪܝܐ ܒܚܫܒܢ ܟܠ ܝܘܡ ܚܕ ܕܘܟܬܐ ܦܫܠܬܐ ܗܘܝܬܐ ܝܠܗ. ܚܕ ܝܘܡܐ ܟܟܐ ܝܠܗ، ܚܕ ܝܘܡܐ ܪܫܐ ܝܠܗ، ܚܕ ܝܘܡܐ ܒܝܕܥܝܐ. ܚܫܠܘܟܘܢ ܩܕ 70 ܫܢ̈ܐ ܕclub ܕܐܬܘܪ̈ܝܐ. ܨܦܝܝ ܝܠܗ ܒܘܚܪܐ. ܐܢܐ ܚܫܬܝ ܐܘܚܟܐ ܚܕܝܡܐ ܒܕܝܗ. ܣܒܒ ܐܢܐ ܩܘܪܒܐ ܕ16 ܫܢ̈ܐ، 17 ܫܢ̈ܐ ܐܬܘܪ̈ܝܐ ܠܐ ܡܚܝܫܐ. ܟܡܐ ܓܪܘܣܬܐ ܝܠܗ ܚܡܬܐ ܕܟܠܗ. ܟܡܐ ܕܘܟܢ̈ܐ ܫܦܝܪ̈ܐ ܓܘ ܦܬܝܚܐ. ܐܝܢܐ ܡܘܕܝ ܒܘܫ ܨܦܝܝ ܐܬܘܪ̈ܝܐ ܡܘܚܒ̈ܐ، ܕܘܣܬ ܥܬܝܩ̈ܐ، ܩܕ ܐܢܫ̈ܐ ܠܐ ܒܚܙܝܐ ܒܫܢ̈ܐ، ܐܬ ܓܫܘܩܐ ܕܒܝܗ ܒܚܙܝܐ ܟܡܐ ܫܘܚܠܦܐ ܝܠܗ. أصلاً ܬܚܡܢܬܐ ܫܘܚܠܦܬܐ ܝܠܗ، ܗܡܙܡܬܐ ܫܘܚܠܦܬܐ ܝܠܗ. ܐܝܢܐ ܐܢܐ ܪܒܐ ܚܕܝܡܐ ܩܕ ܚܫܠܝ. ܡܓܕ ܚܕܝܡܐ. ܣܒܒ ܦܪܨܘܦܐ ܩܕ ܐܢܐ ܚܙܝܐ ܠܝ ܙܘܕܐ ܡܢ 20، 25 ܫܢ̈ܐ ܠܐ ܡܫܝ ܚܙܝܐ. ܝܐ، ܪܒܐ ܐܢܫ̈ܐ ܐܫܢܐ ܬܡܐ ܐܝܬ ܗܘܐ. ܐܢܐ ܒܥܝܢ ܕܝܢ ܫܠܡܐ ܥܠ ܟܠ ܓܫܩܢ̈ܐ ܡܘܚܒ̈ܐ ܕܐܗܐ ܚܘܪܙܐ، ܐܝܬ ܠܝ ܗܝܒܝ ܩܕ ܐܝܬ ܗܘܐ ܠܘܟܘܢ ܟܠܘܟܘܢ ܚܕ ܫܒܬܐ ܡܪܝܬܐ، ܚܕ weekend ܪܒܐ ܨܦܝܝ ܡܢ ܟܠܦܬ، ܡܢ family، ܘܗܪ ܗܕܟܐ ܡܝܩܪܐ ܓܘܪܓ ܦܘܩܕ ܠܗ، ܐܝܬܠܢ ܚܕ ܚܘܪܙܐ ܡܠܝܐ ܩܬܘܟܘܢ ܐܕܠܝܠܐ. ܕܐܟܝ ܩܐ ܕܝܟ ܥܒܪܐ، ܡܢ ܒܘܩܪܐ ܐܢܐ ܒܩܪܢ. ܝܐ، ܪܒܐ ܨܦܝܝ ܗܘܐ، ܪܒܐ ܨܦܝܝ ܗܘܐ. ܒܣ ܡܓܢܝ ܪܒܐ ܫܦܝܪܐ ܫܘܠܐ ܗܪ ܒܘܫ ܙܘܕܐ ܟܐ ܐܙܠ ܬܘܪܠܟ. ܐܚܪܢܐ ܚܕܟܡܐ ܥܕܢܐ ܫܘܠܐ ܗܘܝܐ، ܚܕܟܡܐ ܥܕܢܐ ܪܫܚ ܒܚܙܡܢ̈ܐ ܒܬܦܩܚ، ܐܚܪܢܐ ܬܡܐ ܚܙܡܢ̈ܐ ܕܘܣܬ̈ܐ ܪܒܐ ܝܢܐ. ܐܝܢܐ ܚܫܚ ܗܘܐ ܒܘܫ ܪܒܐ ܒܘܬ ܚܛܪ ܕܐܗܐ anniversary ܕclub. ܐܘ police، ܩܕ chief of police ܕܬܘܪܠܟ ܝܠܗ ܐܕܝܐ ܐܬܘܪܝܐ. ܒܣ ܡܓܢܝ ܐܬܘܪܝܐ ܐܓܠܢ، ܐܢ ܗܠܢ. ܕܐܟܝ ܬܘܢܝ ܠܗܘܢ ܬܡܐ ܚܕ ܬܠܝܬܝܐ ܕܬܘܪܠܟ ܝܢܐ ܐܬܘܪܝܐ. ܝܐ. ܝܥܢܝ ܟܡܐ ܬܡܐ mayor ܗܘܝܢܝ، ܟܡܐ congressman ܬܡܐ، assemblyman ܟܡܐ ܡܬܝܢܝ، ܣܒܒ ܬܠܬܝ ܓܘ ܐܡܐ ܪܒܐ ܝܢܐ. ܪܒܐ government، ܝܐ ܪܒܐ ܕܘܟܢ̈ܐ ܬܡܐ ܦܠܚ̈ܐ، ܐܢܫ̈ܐ ܕModesto ܓܘ office ܠܝܒܐ ܠܘܝܒܐ، ܐܚܪܢܐ ܣܘܪ̈ܝܐ ܪܒܐ ܝܢܐ ܒܝܕܥܝܐ ܝܢܐ، ܐܝܟ ܒܝܬ ܓܢܝܗܝ، ܡܕܝܢܬܐ ܕܓܢܝܗܝ ܗܘܝܬܐ ܝܠܗ ܐܝܟ ܟܬܢܝ. ܐܪܡܢܝܐ ܓܘ Glendale، ܐܚܢܢ ܣܘܪ̈ܝܐ ܐܬܘܪ̈ܝܐ ܬܘܪܠܟ. ܓܢܝܗܝ ܒܣܡܐ. ܬܦܘܬܐ Glendale ܡܢ ܬܘܪܠܟ ܪܒܐ ܝܠܗ. ܓܘ ܬܘܪܠܟ ܒܬܘ̈ܬܐ ܝܢܐ 500,000، 400,000، ܓܘ Glendale ܒܬܘ̈ܬܐ ܝܢܐ 3، 4 ܡܠܝܘܢ، 5 ܡܠܝܘܢ. ܝܐ، ܐܝܢܐ ܐܚܪܢܐ ܢܝܚܐ ܢܝܚܐ، ܐܚܢܢ ܕܦܬܝܐ ܚܕ ܥܕܢܐ ܒܬ ܡܛܚ. ܐܝܢܐ ܟܠܢܐܝܬ ܓܪܘܒܚ. ܣܒܒ ܝܠܝܦܚ ܡܘܕܝ ܥܕܢܐ ܗܘܚ، ܝܠܝܦܚ ܩܘܪܒܐ ܕܥܕܢܐ ܗܘܚ، ܩܐ ܒܘܬ ܕܐܝܐ ܐܬܝܢܐ ܩܕܡܬܐ ܕܝܗ 100 ܫܢ̈ܐ ܩܕܡ ܐܕܝܐ، ܚܫ ܐܢ ܚܙܝ ܐܘ ܫܘܠܐ ܩܕܡܬܐ ܥܒܝܕܘܢܐ، ܫܘܬܦ ܐܬܘܪ̈ܝܐ ܡܢ ܩܕܡ ܥܘܡܪܐ ܡܬܝܢܝ، ܫܘܬܐܣܐ ܐܘܡܬܢܝܐ ܟܐ ܡܬܝܢܝ. ܐܢ ܒܪܫ ܓܘ ܟܠ ܚܕ ܡܕܝܢܬܐ ܩܕ ܕܐܟܐ ܓܘ San Jose، ܓܘ Los Angeles، ܓܘ Chicago، ܐܢ ܒܥܝܬ ܚܙܝܬ ܩܕܡܬܐ ܚܕ ܫܘܬܦܘܬܐ ܒܪܝܢܐ، ܒܬܪ ܕܐ ܥܘܡܪ̈ܢܐ ܕܝܢܐ ܐܢܫ̈ܐ ܚܫܢܐ. ܫܢܬܐ ܕ1963 ܐܡܝܪܘܢ ܐܝܐ club ܕܓܘ 46. 46. 1946. ܐܝܬ ܗܘܐ ܐܪܒܥܐ ܓܢܬ̈ܐ ܗܠܐ ܬܡܐ، ܫܘܬܐܣܢ̈ܐ ܬܡܐ، ܟܡܐ ܡܚܕܝܢܬܐ ܝܗܘܐ. ܝܥܢܝ ܐܢܝ ܓܪܫܝ ܟܠܝܗܝ ܓܪܫܝ ܠܗܘܢ، ܡܚܝ ܠܗܘܢ ܓܘ frame ܥܠ ܓܘܕܐ. ܚܬܡܢ، ܝܐ. ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܐܚܢܢ ܥܕܢܘܟܘܢ ܪܒܐ ܠܐ ܫܩܠܚ ܠܗ، ܒܚܫܒܢ ܥܕܢܐ ܝܠܗ ܩܕ ܚܕ ܡܚܒܪܬܐ ܐܝܬܠܢ ܩܕ ܝܐ، ܐܢܐ إجازة ܝܗܒܬ ܗܘܐ، ܡܚܒܪܬܐ ܕValentine ܒܥܝܢ ܡܚܒܪܢ ܩܬܘܟܘܢ ܩܕ ܕܘ، ܝܥܢܝ، ܐܗܐ ܝܘܡܐ ܕܫܒܬܐ 4 ܒJanuary، ܒFebruary ܡܚܠܝܬܐ، ܩܐ ܣܥܬ ܕ7 ܒܬ ܗܘܝܐ ܓܘ ܒܝܬ ܫܘܬܦܘܬܐ، ܚܕ ܐܪܚܘܬܐ ܒܬ ܗܘܝܐ ܪܒܐ ܫܦܝܪܬܐ، ܐܢ ܒܣܡܐ ܠܘܟܘܢ، ܐܢ ܗܠ ܐܕܝܐ ܠܐ ܝܬܘܢ ܡܛܝܐ ܬܝܟܬܘܟܘܢ ܙܒܢܝܬܘܢ ܝܢܐ، ܬܝܡܘܢ ܬܦܘܩܘܢ ܝܐ ܒܝ ܩܪܝܡܘܢ ܩܐ ܕܝܗ ܩܐ ܡܝܩܪܐ ܒܝܟܬܘܪ ܓܘ office، because almost sold out ܝܘܚ. ܒܚܫܒܢ ܚܕܟܡܐ ܥܕܢܐ table ܒܘܫ ܪܒܐ ܠܐ ܝܢܐ ܦܝܫܐ. ܠܐ ܝܘܚ ܒܥܝܐ ܦܝܫܚ ܢܚܝܦܐ ܟܣܠܘܟܘܢ، ܥܕܢܐ ܕܐܬܐ ܠܘܟܘܢ ܩܡ ܬܪܥܐ، ܩܕ ܠܐ ܗܘܝ ܠܢ ܕܘܟܐ ܩܬܘܟܘܢ. ܐܝܬ ܠܝ ܗܝܒܝ ܩܕ ܒܚܙܚ ܠܘܟܘܢ ܬܡܐ، ܐܝܬ ܠܢ ܗܪ ܗܕܟܐ DJ، ܙܡܪܐ ܦܪܢܟܘ، ܚܪܡܫܐ، ܬܘܒܪܚ ܟܠ ܡܢܕܝ ܩܬܘܟܘܢ. ܒܚܙܚ ܠܘܟܘܢ، ܐܠܗܐ ܡܢܬܝ ܝܘܡܐ ܕܫܒܬܐ. ܗܪ ܗܕܟܐ، ܡܝܩܪܐ Patrick Zgolosnski، ܩܕ ܝܠܗ ܒܚܝܐ ܓܘ San Francisco، ܘܡܝܩܪܬܐ Carmen Murad، ܒܕܘܝܢ ܕܗܘܝ ܠܢ ܒܐܘܪܚܐ ܕSkype ܡܢܝܗܝ ܒܬ ܬܦܩܚ، ܐܠܗܐ ܡܢܬܝ، ܝܘܡܐ ܕܥܪܘܒܬܐ. ܩܨܬ ܐܗܐ ܒܝܬ ܝܠܗ ܩܕ ܡܝܩܪܐ Zelensky، Patrick، ܪܒܐ ܟܬܘܢ ܥܡ ܝܐ، ܚܕܟܡܐ ܦܚܠܝܬܘܢ ܠܢ ܐܢ ܠܐ ܝܘܚ ܕܘܙ. ܐܘܢ ܓܘ ܕܐܗܐ ܡܢܕܝ ܩܕ ܩܘܡ ܠܗ ܓܘ ܕܐܗܐ ܫܒܬܐ ܕܥܒܪ، ܝܘܡܐ ܕweekend، ܩܕ Trump ܐܡܝܪܗ ܗܘܐ ܩܕ ܐܢܫ̈ܐ ܠܐ ܡܨܝ ܐܬܝ ܡܢ ܕܐܢܝ ܫܒܥܐ ܐܬܪ̈ܘܬܐ. ܚܕܟܡܐ ܐܢܫ̈ܐ ܥܓܙ ܗܘܐ ܩܕ ܐܬܘܪ̈ܝܐ ܗܘܐ ܓܘ San Francisco ܐܚܟܝ ܫܬܐ ܡܚܙܝܐ ܠܗ، ܢܪܚܬ ܗܘܐ ܠܗ. ܐܡܝܪܗ ܐܢܐ ܒܥܝܢ ܐܬܝܢ ܬܢܢ ܩܐ ܐܬܘܪ̈ܝܐ، ܐܢ ܐܝܬ ܠܘܟܘܢ ܚܕ ܫܘܠܐ ܓܘܬܐ، ܐܝܬ ܠܘܟܘܢ ܢܪܚܬܘܬܐ، ܩܪܝܡܘܢ ܩܕ ܗܘ ܥܪܘܒܬܐ ܒܬ ܗܘܐ ܐܪܚܐ ܕܝܢܝ، ܠܐ ܒܬ ܐܬܐ ܚܝܐ، ܚܘܪܙܐ ܚܝܐ ܝܠܗ ܝܘܡܐ ܕܥܪܘܒܬܐ ܕܒܐܬܝܐ ܝܠܗ. ܒܣ ܠܐ ܡܢܫܝܬܘܢ ܩܕ ܕܘܣܬܘܟܘܢ ܚܙܡܢܘܟܘܢ ܬܝܡܘܢ، ܩܕ ܚܘܪܙܐ ܚܙܝ ܠܗ، ܫܡܥܝ، ܐܢ ܐܝܬ ܠܘܟܘܢ ܣܢܝܩܘܬܐ ܩܕ ܡܨܝܬܘܢ ܡܢ ܕܐܗܐ ܡܝܩܪܐ ܗܡܙܡܝܬܘܢ. ܩܐ ܒܘܬ ܕܐܝܢ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܬܘܢ ܝܘܡܐ ܕܥܪܘܒܬܐ ܣܥܬ 3 ܩܕ ܚܘܪܙܢ ܫܪܘܝܐ ܝܠܗ، ܚܬܡܢ ܓܫܩܢ̈ܐ ܕܚܘܪܙܐ ܗܘܝܬܘܢ، ܡܢܬܘܟܘܢ ܬܢܚ ܠܗ، ܩܕ ܗܘܝܐ ܗܝܪܬܐ ܩܐ ܕܝܘܟܘܢ، ܣܒܒ ܐܗܐ ܡܢܕܝ ܩܕ ܡܝܩܪܐ President Trump ܡܬܒ ܠܗ، ܩܕ ܐܢܝ ܫܒܥܐ ܐܬܪ̈ܘܬܐ ܦܪܝܫܐܝܬ ܡܢ ܥܝܪܩ ܘܣܘܪܝܐ، ܡܢ ܣܘܪܝܐ ܐܚܪܢܐ ܐܨܠܢ ܠܐ ܡܨܝ ܐܬܝ. ܐܝܢܐ ܟܠܢܐܝܬ، ܩܬܘܟܘܢ ܚܕܐ ܗܝܪܬܐ ܒܬ ܗܘܝܐ ܝܥܢܝ، ܩܕ ܗܘ ܩܬܘܟܘܢ ܒܬ ܗܘܐ ܗܝܪܢܐ. ܐܢܐ ܐܝܬ ܠܝ ܚܕܐ ܕܢܐ ܡܚܒܪܬܐ ܙܥܘܪܬܐ، ܚܕ ܒܕܝܠܕܐ ܕܡܝܩܪܬܐ ܐܘܕܝܬ، ܩܕ ܐܬܝܬܐ ܝܠܗ ܠܐܟܐ ܠTV، ܝܠܗ artist، ܒܕܝܠܕܘ ܝܠܗ ܡܚܒܝܢܐ، ܒܕܝܠܕܟ ܒܪܚܢܐ ܐܘܕܝܬ ܓܢ، ܐܝܬ ܠܝ ܗܝܒܝ ܩܕ ܗܘܝ ܠܟܝ ܚܝ̈ܐ ܝܪ̈ܝܟܐ ܚܕܝܐ ܡܢ ܟܠܦܬܟܝ. ܒܕܝܠܕܟ ܗܘܐ ܒܪܝܟܐ. ܐܢܐ ܙܐ ܒܪܘܟ ܒܕܝܠܕܐ. ܘܗܪ ܗܕܟܐ، AUA ܕܐܘܣܬܪܠܝܐ، ܕܗܘܝ ܡܢܢ ܡܝܩܪܐ ܗܘܪܡܙ ܫܗܝܢ ܘܕܝܘܝܕ ܕܝܘܝܕ ܒܐܘܪܚܐ ܕSkype، ܒܬ ܗܡܙܡܚ ܡܢܝܗܝ ܩܐ ܣܗܡܐ ܬܪܝ ܩܕ ܗܡܙܡܬܐ ܗܘܝܬܐ ܝܠܗ ܕܘܙ ܝܠܗ. ܐܚܢܢ ܩܡܬܐ ܚܕ ܗܡܙܡܬܐ ܟܡܐ ܫܒ̈ܬܐ، ܟܡܐ ܫܒ̈ܬܐ، ܣܒܒ ܥܕܢܐ ܕܝܢ ܬܘܚܡܬܐ ܝܠܗ، ܠܐ ܡܨܝ ܟܠܗ ܚܕ ܒܚܕ ܬܢܚ ܠܗ. ܕܘܙ ܝܠܗ. ܩܐ ܒܘܬ ܕܐܝܢ، ܡܕܥܬܐ ܒܘܫ ܙܘܕܐ ܫܘܠܢ̈ܐ ܥܒܕܝܬܐ، ܦܪܝܫܐܝܬ ܩܐ 1 ܒܢܝܣܢ ܙܐ ܒܐܬܝܐ ܝܠܗ، ܒܥܝܢ ܗܡܙܡܬܐ. ܐܚܢܢ ܚܕ ܙܡܪܬܐ ܒܬ ܡܬܚ ܩܬܘܟܘܢ ܐܘܡܬܢܝܬܐ، ܡܢ ܓܒܐ ܕܥܒܕܘܬܐ ܓܘ ܫܢܬܐ ܕܥܒܪܬܐ. ܝܐ، ܟܡܐ ܢܘܩܛ̈ܐ ܒܬ ܗܘܝ ܠܢ ܡܢ ܪܫܐ ܕܫܢܬܐ 1 ܒܢܝܣܢ ܕ2016، ܒܬ ܡܚܙܝܚ ܠܘܟܘܢ ܘܒܬ ܗܘܝ ܠܢ ܚܕ ܙܡܪܬܐ ܚܪܬܐ ܒܕ ܕܥܪܚ ܡܢܘܟܘܢ. ܐܬܘܪ̈ܝܐ ܡܘܚܒ̈ܐ، ܐܙܠܚ ܥܡ ܕܐܗܐ ܙܡܪܬܐ ܐܘܡܬܢܝܬܐ ܫܡܥܚ، ܒܬ ܐܬܚ ܒܬ ܗܘܚ ܥܡܘܟܘܢ ܩܐ ܕܗܘ ܣܗܡܐ ܐܚܪܢܐ. ܣܒܪܬܢ. ܝܐ ܐܚܘܢܝ، ܩܬܘܟ ܒܝܕܥܐ، ܒܐܝܕܐ ܕܓܢܝ ܣܩܝܪܐ ܠܝ. ܠܝܠܘ̈ܬܐ ܗܝܟ ܫܛܠܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܠܝܠܘ̈ܬܐ ܗܝܟ ܫܛܠܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܓܫܩ ܥܠܘܗ ܪܢܓܐ ܕܠܝܠܐ، ܡܢ ܫܢܩܐ ܕܐܬܘܪ ܚܕܬܐ. ܫܘܚܪܐ ܒܪܦܐ ܩܡ ܕܫܡܢܘܗ، ܩܕ ܩܪܡܐ ܐܬܘܪ ܐܘܡܬܐ. ܫܘܚܪܐ ܒܪܦܐ ܩܡ ܕܫܡܢܘܗ، ܩܕ ܩܪܡܐ ܐܬܘܪ ܐܘܡܬܐ. ܢܝܢܘܐ ܡܕܝܢܬܝ، ܦܝܬܐ ܚܠܝܬܐ، ܕܡܐ ܕܒܢܘܢ̈ܐ ܠܐ ܒܢܝܬܐ. ܐܝܬ ܠܝ ܓܘܗ ܚܕ ܗܝܡܢܬܐ، ܟܘܪܣܝ ܫܡܝܪܐ ܢܚܡܬܐ. ܐܝܬ ܠܝ ܓܘܗ نعم. Okay. ܐܬܪܐ ܡܘܚܒܐ، ܥܕܢܐ ܐܬܝܬܐ ܝܠܗ ܩܐ ܒܫܝܢܐ، ܩܐ ܡܝܩܪܐ ܗܘܪܡܙ ܫܐܗܝܢ، ܡܝܩܪܐ ܕܝܘܝܕ ܕܝܘܝܕ، ܥܒܘܕܐ ܕAUA، ܚܘܝܕܐ ܕܬܒܝܠܝ̈ܐ ܕܐܘܣܬܪܠܝܐ. ܪܒܐ ܒܫܝܢܐ ܐܬܝܬܘܢ، ܫܠܡܐ ܥܠܘܟܘܢ. ܡܓܕ ܡܝܩܪܐ ܓܘܪܓ، ܛܥܢܢܐ ܕܡܢܬܐ ܡܢܘܟܘܢ ܝܘܚ ܘܠܗܡܫܐ ܕܝܗܒܝܬܘܢ ܦܪܣܬ ܩܐ ܕܝܢ ܩܕ ܗܘܚ ܥܡܘܟܘܢ ܘܡܩܪܒܚ ܚܕ ܐܡܦܘܪܐ ܒܘܬ ܦܘܠܚܢܢ ܘܫܘܠܢܢ ܕܝܘܚ ܥܒܝܕܐ ܠܐܟܐ. ܛܥܢܬܐ ܕܡܢܬܐ ܐܝܬܠܢ ܡܢܘܟܘܢ ܘܒܕܪܝܚ ܫܠܡܐ ܥܠ ܟܠ ܫܡܥܢ̈ܐ ܘܓܫܩܢ̈ܐ ܕܦܪܣ ܚܙܘܐ ܕܝܘܟܘܢ، ܘܦܪܝܫܐܝܬ ܫܠܡܢ ܩܬܘܟ ܘܩܐ ܡܝܩܪܬܐ ܓܝܬܢܐ ܕܝܠܗ ܗܘܝܐ ܥܡܘܟ، ܗܘܝܬܘܢ ܒܣܝܡ̈ܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܚܕ ܐܢܫܐ ܩܕ ܦܘܠܚܢܐ ܝܠܗ، ܩܕ ܩܕܪ ܕܦܘܠܚܢܗ ܝܕܥܬܐ. ܐܚܬܘܟܘܢ ܚܕ ܫܘܬܐܣܐ ܐܘܡܬܢܝܐ ܓܘ ܚܕ ܐܬܪܐ ܓܠܘܬܐ، ܫܘܠܐ ܩܕ ܥܒܕܬܘܢ ܕܘܟܬܐ ܕܗܡܙܡܬܐ ܐܝܬܠܗ. ܣܒܒ ܚܕ ܐܢܫܐ ܚܕ ܡܢܕܝ ܐܝܬܠܗ، ܚܕ ܟܪܢܡܐ ܟܐ ܬܢܝ ܠܗ ܐܚܪܢܐ، ܚܕ ܕܝܦܠܘܡܐ ܝܠܗ. ܐܢܬ ܦܘܠܚܢܐ ܕܚܕ ܡܢܕܝ ܩܬܘܟ ܒܝܗܒܐ ܝܢܐ، ܡܚܙܘܝܐ ܝܢܐ ܡܕܪܫܬܐ ܒܪܚܫܐ ܕܟܬܘܪ ܗܘܝܬ، ܐܠܐ ܝܣܝܬܘܢ ܡܚܙܘܝܐ ܠܗ. ܐܚܬܘܟܘܢ ܙܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܡܘܚܙܝܐ ܝܬܘܢ ܩܕ ܡܘܕܝ ܥܒܘܕܝܬ̈ܐ ܬܡܐ ܐܝܬܠܘܟܘܢ، ܡܘ ܥܒܕܝܬܘܢ. ܐܗܐ ܙܡܪܬܐ ܙܐ ܦܪܝܫܐ ܠܝ ܡܢ opening ܕܫܟܝܬܐ ܕܥܒܪ ܝܗܘܐ ܩܕ ܐܝܬ ܗܘܐ ܠܘܟܘܢ ܒܘܬ 1 ܒܢܝܣܢ. ܡܝܩܪܐ ܕܝܘܝܕ، ܫܠܡܐ ܥܠܘܟ. ܫܠܡܐ ܡܢܝ ܡܝܩܪܐ ܓܘܪܓ، ܗܘܝܬܘܢ ܒܣܝܡ̈ܐ ܪܒܐ. ܕܐܗܐ ܬܦܩܬܐ ܕܚܕܐ ܓܗܐ ܐܚܪܬܐ ܡܘܪܝܙܐ ܠܘܟܘܢ ܕܗܘܚ ܥܡܘܟܘܢ. ܫܠܡܝ ܘܚܘܒܝ ܘܐܝܩܪܝ ܙܐ ܩܐ ܚܬܢ ܝܢܝܬܐ ܕܝܠܗ ܡܢܘܟܘܢ ܐܘܦ ܐܢ ܓܘ ܦܪܣ ܚܙܘܐ، ܡܪܚܘܛܐ ܝܬܘܢ ܐܗܐ program. ܒܗܝܒܝ ܝܘܢ ܐܝܟ ܡܨܝܬܢ ܒܬ ܓܪܒܚ ܚܕܐ ܓܗܐ ܐܚܪܬܐ ܐܗܐ ܬܦܩܬܐ ܕܗܘܝܐ ܡܨܝܢܬܐ ܕܚܝܠ ܩܬܘܟܘܢ، ܩܐ ܟܠ ܦܪ̈ܓܢܐ ܡܘܚܒ̈ܐ ܟܠ ܐܝܟܐ ܕܒܚܙܝܐ ܝܢܐ ܐܗܐ ܚܘܪܙܘܟܘܢ ܝܩܝܪܐ، ܚܘܪܙܐ ܕAssyria Today، ܩܕ ܚܕ ܚܘܪܙܐ ܪܒܐ ܡܢܬܝܢܐ ܝܠܗ ܘܒܚܙܝܐ ܚܕܪܝܐ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ ܟܠ ܕܘܟܬܐ ܒܚܙܝܐ ܝܢܐ. ܚܕܐ ܓܗܐ ܐܚܪܬܐ ܫܠܡܐ ܥܠܘܟܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܬܦܩܬܐ ܕܡܘܪܝܙܐ ܠܘܟܘܢ. ܒܣܝܡܐ ܩܐ ܕܝܘܟܘܢ. ܚܕ ܫܘܚܠܦܐ ܐܬܐ ܠܗ ܓܘ ܐܡܪܝܟܐ، ܐܚܬܘܟܘܢ ܓܗܐ ܚܪܬܐ ܡܢܘܟܘܢ ܙܡܢܝ ܐܡܪܘܟ ܩܘܪܒܐ ܕ8000 ܐܬܘܪ̈ܝܐ ܐܬܝܐ ܝܢܐ ܒܘܫ ܝܬܝܪ ܡܢ ܣܘܪܝܐ ܗܘܝܐ ܝܢܐ. ܐܕܝܐ ܩܕ ܒܦܘܩܕܢܐ ܕܡܝܩܪܐ ܬܪܡܦ، ܩܐ ܐܡܪܝܟܐ ܠܐ ܡܨܝܬܝܢܝ، ܐܗܐ ܟܪܡܘ ܐܬܝܬܐ ܝܠܗ ܓܘ ܐܚܘܠܬܐ ܕܐܘܣܬܪܠܝܐ، ܐܚܬܘܢ ܕܐܟܝ ܒܚܙܝܐ ܝܬܘܢ؟ ܕܡܓܕ ܠܐ ܡܒܕܥܝܐ، ܝܥܢܝ ܐܚܢܢ ܪܒܐ ܫܘܚܠܦ̈ܐ ܗܘܝܐ ܝܢܐ ܓܘ ܕܐܗܐ ܡܕܢܚܐ، ܩܕ ܚܕ ܚܕܐ ܓܗܐ، ܝܥܢܝ ܡܓܕ ܒܬܠܩܐ ܝܠܗ ܐܗܘܠ ܥܠܢ، ܠܐ ܝܘܚ ܒܝܕܥܝܐ ܡܢܝ ܝܢܐ ܒܥܝܢܢ ܘܡܢܝ ܝܢܐ ܕܪܩܘܒܠܝܢ. ܐܢ ܓܫܩܬ ܓܘ ܡܬܚܐ ܡܢ ܫܢܬܐ ܕ2012 ܗܠ ܩܘܪܒܢܢܐ ܕ24 ܒܕܐܘܐ ܝܪܚܐ، ܚܘܟܡܐ ܕܐܡܪܝܟܐ ܡܘܥܒܪܐ ܝܠܗ ܩܘܪܒܢܢܐ ܕ19000 refugees ܕܝܢܐ ܐܬܝܐ ܡܢ ܣܘܪܝܐ. ܐܢ ܚܙܝܬ ܓܘ ܡܢܝܢܐ ܕܐܢܝ ܐܝܬܢ ܩܘܪܒܢܢܐ ܕܐܚܟܝ 200 ܟܪ̈ܣܛܝܢܐ ܝܢܐ ܦܝܫܐ ܡܘܥܒܪܐ، ܘܚܕ 186 ܓܢܬ̈ܐ ܕܡܕܟܘܪܐ ܝܢܐ ܕܝܢܐ ܡܢ ܬܢܚ ܗܝܡܢܘܝܬ̈ܐ ܦܪ̈ܝܫܐ. ܐܝܢܐ ܗܝ ܒܘܫܝܘܬܐ ܐܚܪܬܐ ܝܠܗ ܟܠܗ ܗܘܝܐ ܡܫܠܡܢ̈ܐ. ܗܝܓܗ ܗܕܝܐ ܐܝܟ ܕܡܒܝܘܢܐ ܝܠܗ ܩܕ ܬܢܚ ܡܕܒܪܢܐ ܚܕܬܐ ܡܝܩܪܐ ܬܪܡܦ ܩܕ ܓܘ ܕܗܝ ܝܗܒܠܬܐ ܫܩܠܬܐ ܡܢܗ ܕܝܠܗ ܗܘܝܬܐ ܩܕܡ ܓܒܝܬܐ ܘܒܬܪ ܓܒܝܬܐ ܡܚܙܘܝܐ ܝܠܗ ܩܕ ܚܕ ܙܠܘܡܝܐ ܗܘܝܐ ܝܠܗ ܠܟܪ̈ܣܛܝܢܐ ܩܕ ܓܘ ܕܐܗܐ ܡܬܚܐ ܐܚܟܝ ܡܫܠܡܢ̈ܐ ܝܢܐ ܩܘܒܠܐ ܩܕ ܥܒܪܝ ܓܘ ܐܬܪܐ ܕܐܡܪܝܟܐ. ܗܘ ܒܚܙܝܐ ܝܠܗ ܩܕ ܗܕܝܐ ܐܗܘܠ ܓܪܓ ܫܚܠܦܐ ܘܓܪܓ ܡܥܒܘܪܝ ܦܪܝܫܐܝܬ ܡܫܝܚܝ̈ܐ ܕܝܢܐ ܒܐܬܝܐ ܡܢ ܐܬܪܐ ܕܣܘܪܝܐ. ܐܗܐ ܝܗܘܐ ܗܘ ܫܟܠܐ ܕܝܠܗ ܩܡ ܥܝܢܐ ܕܡܓܕ، ܡܝܩܪܐ ܓܘܪܓ، ܐܝܢܐ ܡܘ ܐܝܬܢ ܒܬܪ ܕܐܝܐ، ܐܢܝ ܝܢܐ ܚܕܟܡܐ ܚܘܪܙܐ ܦܘܠܝܛܝܩܝܐ ܕܗܘܝܐ ܝܢܐ، ܘܐܝܬܢ ܪܒܐ ܦܘܠܢ̈ܐ ܩܕ ܒܐܬܝܐ ܝܢܐ ܩܐ ܡܕܢܚܐ ܡܨܥܝܐ، ܒܠܟܐ ܕܐܚܢܢ ܠܐ ܝܘܚ ܛܠܢ̈ܐ ܪ̈ܫܝܐ ܓܘ ܕܐܢܝ ܫܘܚܠܦ̈ܐ ܕܒܐܬܝܐ ܝܢܐ، ܐܝܢܐ ܐܢܐ ܗܡܘܢܐ ܝܘܢ ܩܕ ܐܝܬܢ ܚܕܐ ܓܫܩܬܐ ܥܠܢ ܙܐ ܓܘ ܕܐܗܐ ܐܝܟܢܝܘܬܐ. ممكن ܝܠܗ ܐܝܐ ܕܦܠܚܐ ܩܐ ܨܦܝܘܬܐ ܕܝܢ ܩܐ ܚܕܟܡܐ ܥܕܢܐ، ܡܢ ܣܒܒ ܠܐ ܝܘܚ ܒܝܕܥܝܐ ܐܗܘܠܬܐ ܕܡܕܢܚܐ ܐܝܟܐ ܒܬ ܐܙܠܝ ܘܐܢ ܫܠܡܐ ܒܬ ܐܬܐ ܝܢ ܗܠܐ ܐܝܟܢܝܘܬܐ ܒܘܫ ܚܪܒܐ ܒܬ ܗܘܝܐ. ܩܐ ܒܘܬ ܗܕܐ ܕܡܓܕ، ܐܝܟ ܕܬܢܝ ܒܠܫܢܐ ܐܢܓܠܣܢܝܐ، it's unpredictable، ܠܐ ܝܘܬ ܒܝܕܥܝܐ ܡܘܕܝ ܒܬ ܗܘܝܐ. ܐܚܢܢ ܐܚܟܝ ܗܘ ܡܢܕܝ ܕܡܨܚ ܬܢܚ ܠܗ، ܐܚܢܢ ܕܘܙܘܬܐ ܣܦܪܬܢ ܝܠܗ ܡܢ ܡܝܩܪܐ ܬܪܡܦ، ܒܬܪ ܟܠܗ ܐܗܐ ܙܠܘܡܝܐ ܕܩܘܒܠ ܠܗ ܐܝܐ ܐܘܡܬܐ ܦܪܝܫܐܝܬ ܒܥܕܢܐ ܕܡܕܒܪܢܐ ܐܘܒܡܐ، ܩܕ ܗܘ ܚܘܙܕܓܐ ܒܘܫ ܓܘܪܐ ܬܡܡ ܠܗ ܠܐܘܡܬܢ، ܩܕ ܓܘ ܡܬܚܐ ܕܐܢܝ 100 ܫܢ̈ܐ ܐܚܪ̈ܝܐ ܠܐ ܝܠܗ ܗܘܝܐ ܗܕܟܐ ܡܢܕܝ، ܕܡܬܘ̈ܬܢ ܦܝܫ ܠܗܘܢ ܬܠܝܚ̈ܐ، ܐܢܫ̈ܐ ܕܝܢ ܦܝܫ ܠܗܘܢ ܦܘܠܛܐ ܘܡܥܪܩܐ، ܐܚܢܢ ܣܦܪܬܐ ܕܝܢ ܝܠܗ ܩܕ ܚܕ ܦܢܝܬܐ ܢܛܝܪܬܐ ܕܦܝܫܐ ܝܗܒܠܬܐ ܩܬܢ، ܩܕ ܡܨܚ ܚܝܚ ܓܘ ܫܠܡܐ ܬܡܐ، ܐܝܢܐ ܠܐ ܗܘܝܐ ܐܗܐ ܦܠܛܬܐ ܥܠܬܐ ܩܕ ܟܠܗ ܥܠܡܐ ܕܝܢ ܣܦܩ ܘܦܠܛ ܡܢ ܡܕܢܚܐ ܡܨܥܝܐ. ܚܕ ܡܢ ܚܒܪ̈ܢܐ ܕܡܝܩܪܐ ܬܪܡܦ، President Trump، ܝܗܘܐ ܩܕ ܒܪܢܝ safe haven ܬܡܐ. ܐܕܝܐ ܠܐ ܝܘܢ ܒܝܕܥܝܐ ܐܚܟܝ ܒܥܝ ܓܘ ܣܘܪܝܐ ܗܡܙܡܬܐ ܝܗܘܐ. ܐܕܝܐ ܐܚܟܝ problem ܕܝܢ ܐܘܡܬܐ ܐܬܘܪܝܬܐ، ܩܕ ܬܡܐ ܝܘܚ ܒܚܕ ܩܠܐ ܠܐ ܝܘܚ. ܐܚܢܢ ܕܫܡܢ̈ܐ ܕܓܘܪ̈ܐ ܕܝܢ ܓܢܢ ܝܘܚ. ܩܕ ܡܘܕܝ ܠܐ ܝܘܚ ܣܙܓܘܪܐ، ܡܘܕܝ ܠܐ ܝܘܚ ܚܝܘܕܐ، ܩܐ ܒܘܬ ܕܐܝܐ ܗܝܟ ܐܢܫܐ ܩܠܐ ܕܝܢ ܠܐ ܝܠܗ ܒܫܡܥܝܘܗ. ܐܕܝܐ ܐܢ ܐܗܐ ܩܨܬ ܕsafe haven ܦܝܫܐ ܒܪܝܬܐ، ܕܐܟܝ ܡܝܩܪܐ President Trump ܬܘܢܝ ܠܗ ܓܘ ܣܘܪܝܐ، ܐܝܟ ܟܠܫ ܐܚܢܢ ܐܗܐ ܡܢܕܝ ܓܘ ܥܝܪܩ ܙܐ ܗܘܝܢܝ. ܣܒܒ ܐܚܢܢ ܕܫܡܢ̈ܢ ܠܐ ܝܘܚ، ܓܡ ܓܢܢ ܩܐ ܓܢܢ ܝܘܚ، ܢܘܟܪ̈ܝܐ ܙܐ ܟܠ ܒܓܢܗ ܗܘ ܡܢܕܝ ܕܐܝܬܠܢ ܙܐ ܡܢܢ ܫܩܠܝ ܠܗ. ܬܚܡܢܬܐ ܕܝܘܟܘܢ ܡܘܕܝ ܝܠܗ؟ ܡܝܩܪܐ ܓܘܪܓ، ܡܓܕ ܗܕܟ ܝܠܗ ܩܕ ܟܠ ܐܡܘܬ̈ܐ ܥܕܢܐ ܕܝܢܐ ܥܒܪܐ ܓܘ ܚܕ ܐܝܟܢܝܘܬܐ، ܦܪܝܫܐܝܬ ܐܝ ܐܝܟܢܝܘܬܐ ܡܪܝܪܬܐ ܕܡܠܬܢ ܥܒܪܐ ܓܘܗ، ܟܐ ܫܩܠܝ ܛܘܦܣܐ ܡܢ ܕܪ̈ܣܬܐ ܕܬܐܪܝܟ ܘܟܐ ܝܠܦܝ ܩܕ ܥܒܕܝ ܚܕ ܡܢܕܝ ܩܐ ܚܕ ܟܪܐ ܗܘܐ ܩܐ ܐܘܡܬܐ ܕܝܗ، ܩܕ ܚܕܐ ܓܗܐ ܐܚܪܬܐ ܠܐ ܢܦܠܝ ܓܘ ܗܕܟܐ ܐܘܩܢܐ. ܐܝܢܐ ܐܚܢܢ، ܥܠܬܐ ܕܦܫܡܬܐ ܝܠܗ ܩܕ ܒܚܙܝܐ ܝܘܚ ܕܝܘ ܪܒܐ ܩܠܐ ܫܢܝܙܐ ܐܝܬܢ ܦܨܠܐ ܦܨܠܐ ܕܓܒܢ̈ܐ، ܦܪܝܫܐܝܬ ܥܕܬ̈ܐ، ܩܕ ܝܗܒܐ ܝܢܐ ܚܕܟܡܐ statement، ܐܝܢܐ ܕܪܩܘܒܠ ܝܘܬܪܢܐ ܕܐܘܡܬܢ، ܕܪܩܘܒܠ ܡܛܠܒܐ ܟܠܢܝܐ ܕܐܗܐ، ܬܢܚ ܐܘܡܬܐ ܐܬܘܪܝܬܐ ܓܘ ܟܠ ܕܘܢܝܐ، ܘܡܫܝܚܝ̈ܐ ܙܐ ܕܝܢܐ ܦܠܝܛܐ ܡܢ ܡܕܢܚܐ ܝܢ ܡܢ ܥܝܪܩ ܗܘܝ ܝܢ ܡܢ ܣܘܪܝܐ ܕܐܕܝܘܡ ܒܘܫܝܘܬܐ ܝܢܐ ܒܛܠܒܐ ܚܕ safe haven ܗܘܝܐ ܩܐ ܐܘܡܬܐ ܕܝܢ ܝܢ ܩܐ ܡܫܝܚܝ̈ܐ ܟܠܢܐܝܬ، ܩܕ ܡܨܝ ܚܝܝ ܓܘ ܡܕܢܚܐ، ܐܢ ܕܝܠܗ ܓܘ ܥܝܪܩ ܝܢ ܓܘ ܣܘܪܝܐ. ܐܝܢܐ ܒܚܙܝܐ ܝܘܚ ܓܢܢ ܩܕ ܐܝܟܢܝܘܬܐ ܠܐ ܝܠܗ ܨܦܝܝ، ܚܕܟܡܐ statement ܕܝܢܐ ܦܠܛܐ ܡܢ ܥܠܢܐ ܕܥܕܬ̈ܐ ܕܝܢܐ ܒܐܡܪܐ ܩܕ ܐܚܢܢ ܠܐ ܒܥܝܚ safe haven، ܘܐܚܢܢ ܒܥܝܚ ܚܝܚ ܓܘ ܟܠܗ ܥܝܪܩ، ܘܐܚܢܢ ܝܘܚ ܚܕ ܣܗܡܐ ܡܢ ܡܫܠܡܢ̈ܐ، ܝܢ ܥܪܒܝ̈ܐ ܝܢ ܩܘܪܕܝ̈ܐ ܕܝܢܐ ܒܚܝܐ ܓܘ ܕܐܗܐ ܐܬܪܐ. ܚܕܟܡܐ ܡܢ ܥܠܢ̈ܐ ܒܐܡܪܐ ܝܢܐ ܩܕ ܐܚܢܢ ܒܥܝܚ ܩܘܪܕܝ̈ܐ ܫܩܠܝ ܗܩܘܬܐ ܘܐܢܝ ܗܘܝ ܚܡܝܢ̈ܐ ܩܐ ܕܝܢ، ܓܒܐ ܕܝܢ، ܐܢܝ ܕܚܕܟܡܐ ܢܛܘܪ̈ܐ ܡܘܪܝܙ ܠܗܘܢ ܩܘܪܒܢܢ̈ܐ ܕܗܠ 400 ܩܪ̈ܘܬܢܐ ܐܝܬܠܢ، 4000 ܦܚܠܬܐ ܩܪ̈ܘܬܢܐ ܐܝܬܠܢ ܬܡܐ، ܐܝܢܐ ܐܣܝܪܐ ܝܢܐ ܒܓܒ̈ܐ ܦܪ̈ܝܫܐ ܕܒܢܝ̈ ܐܘܡܬܢ. ܡܢܕܪܫ ܒܚܙܝܐ ܝܘܬ ܚܕܟܡܐ ܡܢܝܗܝ ܐܣܝܪܐ ܝܢܐ ܒܚܘܟܡܐ ܕܩܘܪܕܝܐ، ܒܫܩܠܐ ܝܢܐ ܗܩܐ ܡܢ ܩܘܪܕܝܐ، ܘܚܕܟܡܐ ܐܣܝܪܐ ܝܢܐ ܒحشد الشعبي، ܡܢܕܪܫ حشد الشعبي ܝܠܗ ܚܕ ܣܗܡܐ ܐܣܝܪܐ ܒܚܝܠܘ̈ܬܐ ܕܝܢܐ ܦܝܫܐ ܫܘܬܐܣܐ ܒܚܘܟܡܐ ܕܐܝܪܢ، ܡܢܕܪܫ ܚܕܐ ܓܫܩܬܐ ܐܝܬܠܢ ܦܪܝܫܬܐ ܥܠ ܕܐܢܝ. ܐܚܢܢ ܗܕܝܐ ܕܘܙܘܬܐ ܝܘܚ ܓܘ ܕܐܗܐ ܚܘܛ ܘܚܪܒܫ، ܘܐܝܟ ܐܡܦܘܪ̈ܐ ܕܝܢܐ ܒܐܬܝܐ ܩܐ ܕܝܢ ܩܕ، ܝܥܢܝ ܪܒܐ ܟܬܘܢ ܝܢܐ ܩܕ ܐܢܝ ܚܝܠܘ̈ܬܐ ܕܝܢ ܡܨܝ ܦܠܚܝ ܡܘܕܠܐ ܘܐܝܬܢ ܓܗ̈ܐ ܗܘܝܬܐ ܝܠܗ ܩܕ ممكن ܝܠܗ ܩܝܬܬܐ ܗܘܝ ܒܝܠܗ، ܝܥܢܝ ܠܕܗܝ درجة ܡܛܝܬܐ ܝܠܗ ܩܕ ܐܗܐ ܟܠ ܚܕ ܟܦܪ ܕܓܢܗ ܒܥܝ ܝܠܗ ܘܚܘܬ ܬܓܒܪܬܐ ܕܓܢܗ. ܐܢܝ ܡܢܕܝܢ̈ܐ ܕܡܓܕ ܝܢܐ ܚܕܟܡܐ ܠܫܢܩ̈ܐ ܠܐ ܨܦܝܝ ܩܐ ܕܝܢ، ܡܢ ܣܒܒ ܐܚܢܢ ممكن ܝܠܗ ܚܪܬܐ ܕܚܪܝܬܐ ܓܘ ܐܗܐ ܐܗܘܠ ܨܦܝܐ، ܐܚܢܢ ܗܘܝ ܠܢ ܚܕ ܡܢܕܝ. ܐܢ ܐܚܢܢ ܐܝܟ ܐܘܡܬܐ ܡܨܝ ܠܢ ܚܝܕܚ ܡܘܕܠܐ، ܐܢܝ مطالب ܕܝܢ، ܗܩܘܝܬ̈ܐ ܕܝܢ، ܙܕܩ̈ܐ ܕܝܢ ܦܝܫܝ ܡܘܬܒܐ ܒܚܕ ܐܘܪܚܐ ܨܦܝܝ ܩܕ ܟܠܗ ܐܬܘܪ̈ܝܐ، ܟܠܗ ܐܘܡܬܐ ܗܘܝܐ ܣܙܓܪܬܐ ܥܠܗ، ܗܝ ܥܕܢܬܐ ܒܬ ܗܘܐ ܚܕ ܚܝܠܐ. ܐܗܐ ܚܝܠܐ ܒܬ ܐܬܐ ܡܐܟܐ ܡܢ ܐܘܣܬܪܠܝܐ، ܒܬ ܐܬܐ ܡܢ ܐܡܪܝܟܐ، ܒܬ ܐܬܐ ܡܢ ܐܬܪ̈ܘܬܐ ܕܝܘܪܘܦ. ܩܡܘܕܝ؟ ܣܒܒ ܐܘܡܬܐ ܚܘܝܕܬܐ ܝܠܗ، ܟܠ ܚܕ مطلب ܝܠܗ ܒܛܠܒܐ. ܗܝ ܥܕܢܬܐ ܒܚܕ ܩܠܐ ܟܠܢ ܒܗܡܙܡܚ. ܐܝܢܐ ܐܢ ܐܙܠܚ ܒܕܐܗܐ ܐܘܪܚܐ ܕܝܘܚ ܒܪܚܫܐ، ܡܦܫܡܢܬܐ ܝܠܗ ܕܐܡܪܢ ܩܕ ܕܥܬܝܕ ܒܬ ܗܘܐ ܪܒܐ ܚܫܟܢܐ ܩܐ ܕܝܢ. ܐܝܬ ܠܝ ܗܝܒܝ ܩܕ ܓܫܩܬܐ ܗܘܝܐ ܦܪܝܫܬܐ ܘܝܠܦܚ ܡܢ ܕܐܢܝ ܐܗܘܠܬ̈ܐ ܘܟܢܘ̈ܬܐ ܠܐ ܒܣܝܡ̈ܐ ܕܝܘܚ ܥܒܪܐ ܓܘܗ، ܘܓܪܒܚ ܡܬܚ ܚܕܟܡܐ ܦܨܘܠܝܬ̈ܐ ܨܦܝܝ ܩܐ ܡܢܬܝܬܐ ܕܐܘܡܬܢ. ܐܢܐ ܚܕ ܡܢܕܝ ܡܘܓܒ ܠܝ ܩܐ ܕܝܝ ܡܓܒܢܐ ܝܠܗ، ܡܢܝ ܒܠܟܐ ܡܢܘܟܘܢ ܒܩܪܢ ܬܚܡܢܬܐ ܕܝܘܟܘܢ ܡܘ ܝܠܗ. ܗܕܟ ܚܒܪܢ ܩܬܘܢ ܝܠܘܟܘܢ ܩܕ ܠܐ ܚܕ ܝܘܕܐ ܡܘܝܕܠܐ، ܚܘܝܕܐ ܬܒܝܠܝܐ ܝܘܡܐ ܕܦܝܫ ܒܪܝܐ، ܟܠܫܬܐ ܝܗܘܐ ܩܕ ܐܡܨ ܚܕ ܚܘܝܕܐ ܒܪܢܝ ܓܘ ܟܠ ܐܘܡܬܐ، ܩܐ ܟܠ ܐܢܫ̈ܐ، ܐܘ ܩܐ ܟܠ ܚܕ ܦܪܨܘܦܐ، ܩܐ ܟܠ ܐܬܘܪܝܐ. ܐܬܐ ܠܗܘܢ federation ܗܘܐ ܠܗ ܚܕ ܣܗܡܐ ܡܢ ܚܘܝܕܐ. ܦܘܠܚܢܐ ܡܘܝܕܠܐ. ܙܒܘܢ ܒܝܬܐ ܩܐ ܓܢܢ ܥܒܕܐ ܗܘܐ. ܐܢܐ ܠܐ ܝܘܢ ܒܝܕܥܝܐ ܩܡܘܕܝ، ܡܘ ܝܗܘܐ ܥܠܬܗ ܩܕ federation ܡܢ ܓܘ ܐܝܘܝܐ ܦܠܝܛ ܠܗ ܩܐ ܓܢܗ ܗܘܐ ܠܗ. ܐܗܐ ܓܢܗ ܚܕ ܙܒܘܢܝܬܐ ܡܚܙܘܝܐ ܝܠܗ ܚܕ ܬܪܝ ܫܘܬܐܣ̈ܐ ܨܦܝܝ. ܓܘ ܐܡܪܝܟܐ federation ܐܢ 100 ܫܢ̈ܐ ܒܬ ܗܘܝܐ ܒܠܟܐ، ܩܘܪܒܐ ܕ100 ܫܢ̈ܐ ܝܠܗ ܩܕ ܦܝܫ ܠܗ ܒܪܝܬܐ، ܫܘܬܐܣ̈ܐ ܕܝܢ ܒܝܘܨܝܪܐ ܗܘܐ، ܗܘܝ ܚܕ ܝܘܨܘܪܐ ܡܢ ܫܘܬܐܣ̈ܐ ܐܚܪ̈ܢܐ ܗܘܐ ܚܕ، ܘܚܝܠܐ ܒܘܫ ܙܘܕܐ ܗܘܝܐ ܝܠܗ. ܐܚܬܘܢ ܒܚܫܒܐ ܝܬܘܢ ܦܪܫܬܐ ܕAUA، ܦܪܫܬܐ ܕfederation ܡܢ UA ܚܕ ܫܘܠܐ ܨܦܝܝ ܗܘܐ، ܡܢܬܝܢܐ ܗܘܐ ܩܐ ܕܝܢ ܠܐ؟ ܐܢܐ ܒܗܡܙܡܢ ܚܕ ܡܢܕܝ ܚܪܬܐ ܒܝܗܒܢ ܩܐ ܐܚܘܢܝ David، ܐܚܟܝ ܠܐ، ܟܠ ܦܨܘܠܬܐ ܫܩܠܬܐ ܝܢ ܡܒܨܪܬܐ ܡܢ ܚܝܠܐ ܕܚܘܝܕܐ ܕܐܘܡܬܐ ܝܠܗ ܚܕ ܦܨܘܠܬܐ ܩܐ ܡܢܘܠܬܐ ܕܐܝܐ ܐܘܡܬܐ. ܗܝ ܩܛܥܬܐ ܕܫܩܝܠܐ ܠܗܘܢ ܓܘ ܒܪܝܘܬܐ ܝܗܘܐ ܪܒܐ ܓܠܛܐ، ܘܟܪ ܕܝܗ ܕܡܓܕ ܝܗܘܐ ܪܒܐ ܡܒܝܢܢܐ. ܐܚܢܢ ܒܝܕܥܝܐ ܝܘܚ ܩܕ ܐܕܝܘܡ ܝܘܡܐ ܒܪܐ ܠܗܘܢ ܓܘ ܐܘܡܬܢ ܪܒܐ ܓܒ̈ܐ، ܘܒܪܝܬܐ ܕܓܒ̈ܐ ܓܘ ܐܘܡܬܢ ܕܡܓܕ ܠܐ ܝܠܗ ܚܕ ܡܢܕܝ ܡܣܝܡܢܐ ܩܐ ܕܝܢ، ܡܝܩܪܐ George. ܐܢ ܐܚܢܢ ܗܘܚ ܗܘܐ ܡܨܝܢ̈ܐ ܕܒܪܚ ܗܘܐ ܚܕܟܡܐ ܓܒ̈ܐ، ܕܐܚܢܢ ܓܢܢ ܗܝܪܚ ܗܘܐ ܠܗܘܢ ܙܘܙܢܐܝܬ، ܡܟܠܚ ܗܘܐ ܠܗܘܢ ܠܐܩܠܝܗܝ ܩܕ ܥܒܕܝ ܗܘܐ ܚܠܡܬ ܩܐ ܕܐܗܐ ܐܘܡܬܐ، ܐܝܢ ܝܗܘܐ ܛܒܬܐ. ܣܒܒ ܐܢܝ ܓܒ̈ܐ ܒܬ ܦܠܚܝ ܗܘܘ ܐܝܟ ܕܐܘܡܬܐ ܒܒܥܝܐ ܝܗܘܐ، ܣܒܒ ܙܘܙ̈ܐ ܒܫܩܠܐ ܝܢܐ ܡܢ ܐܘܡܬܐ. ܐܝܢܐ ܟܕ ܐܚܢܢ ܠܝܬ ܠܢ ܡܨܝܬܐ ܘܦܝܫܐ ܝܢܐ ܫܘܬܐܣ̈ܐ ܓܒ̈ܐ ܘܒܣܝܪܐ ܒܐܬܪ̈ܘܬܐ، ܐܗܐ ܗܘܝܐ ܝܠܗ ܙܝܢܐ ܩܐ ܕܝܢ، ܡܢ ܣܒܒ ܗܝ ܥܕܢܬܐ ܗܘܝܐ ܝܢܐ ܐܢܝ ܓܒ̈ܐ، ܚܕܟܡܐ ܦܝܫܐ ܗܘܝܐ ܝܢܐ ܓܒ̈ܐ ܐܬܪܢܝܐ، ܠܐ ܝܢܐ ܗܘܝܐ ܓܒ̈ܐ ܐܘܡܬܢܝ̈ܐ. ܓܒ̈ܐ ܐܬܪܢܝܐ ܙܐ ܦܝܫܐ ܝܠܗ ܛܠܝܒܬܐ ܡܢܗ ܕܥܒܕܝ ܚܕܟܡܐ ܫܘܠܢ̈ܐ ܩܕ ܡܪܕܝ ܠܗܘܢ ܐܢܝ ܚܟܝܡ̈ܐ ܕܐܢܝ ܐܬܪ̈ܘܬܐ. ܩܐ ܒܘܬ ܗܕܐ ܒܚܙܝܐ ܝܘܚ ܚܪܒܐ ܗܘܝܐ ܝܠܗ ܓܘ ܟܠ ܫܘܠܢ̈ܐ ܕܝܢ، ܓܘ ܓܒܢ، ܓܘ ܦܘܠܚܢܐ ܐܘܡܬܢܝܐ، ܦܘܠܚܢܐ ܦܘܠܝܛܝܩܝܐ، ܘܗܪ ܗܕܟ ܙܐ ܗܘܐ ܠܗ ܩܕ ܒܪܝܘܬܐ ܢܝܚܐ ܒܢܝܚܐ ܫܘܪܐ ܠܗ ܒܓܢܝܐ ܠܓܒܝܘܬܐ، ܘܦܠܝܛ ܠܗ ܡܢ ܚܘܬ ܬܓܒܪܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܗܡ ܒܪܝܘܬܐ ܓܢܗ ܢܒܠܗ، ܐܘܦ ܙܐ ܫܘܠܐ ܕܚܘܝܕܐ ܕܪܐ ܠܗܘܢ ܠܒܬܪܐ، ܡܢ ܣܒܒ ܐܝܟ ܒܝܕܥܝܐ ܝܘܬ، ܒܪܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܡܪܝܟܐ ܝܗܘܐ ܚܕ ܫܘܬܐܣܐ ܪܒܐ ܓܘܪܐ ܘܐܝܬ ܗܘܐ ܠܗ ܚܕ ܫܘܦܐ ܓܘ ܐܡܪܝܟܐ ܘܬܒܝܠܐܝܬ ܓܘ ܐܬܘܪ̈ܝܐ ܕܝܢ. ܦܠܛܬܗ ܡܢ ܚܘܝܕܐ ܕܡܓܕ ܝܗܘܐ ܚܕ ܡܢܕܝ ܠܐ ܣܘܕܢܐ ܘܡܢܒܠܗ ܩܐ ܚܘܝܕܐ ܘܕܪܐ ܠܗ ܪܒܐ ܚܒܛܐ. ܠܐ ܝܗܘܐ ܐܚܟܝ ܦܠܛܬܐ، ܐܝܢܐ ܗܘܐ ܠܗܘܢ ܪܒܐ ܟܠܦ̈ܐ، ܗܘܐ ܠܗܘܢ ܪܒܐ ܓܒܢ̈ܐ ܘܗܘܐ ܠܗ ܚܕܐ ܥܕܢܐ ܩܕ ܐܘܦ ܒܪܝܘܬܐ ܒܟܠܦܐ ܗܘܐ، ܒܬ ܗܘܐ ܬܪܝ ܒܪܝܬ̈ܐ، ܘܐܢܝ ܝܗܘܐ ܕܘܙܘܬܐ ܦܠܛܐ ܠܐ ܫܦܝܪܐ ܡܢ ܚܕܟܡܐ ܬܚܡܢܝܬ̈ܐ ܠܐ ܨܠܝܠܐ، ܕܒܩܛܥܐ ܝܠܗ ܐܝܐ ܐܘܡܬܐ ܘܠܐ ܝܠܗ ܓܫܘܩܐ ܩܐ ܕܥܬܝܕ ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܨܦܝܝ ܩܐ ܕܝܗ. ܐܗܐ ܝܠܗ ܐܚܟܝ ܡܨܢ ܬܢܢ، ܡܝܩܪܐ George. ܡܝܩܪܐ George، ܐܢ ممكن ܝܠܗ ܐܢܐ ܚܕܟܡܐ ܚܒܪ̈ܢܐ ܡܙܝܕܢ ܥܠ ܕܐܝܐ ܬܚܡܢܬܐ؟ ܦܩܕܘܢ. ܗܠܒܬ ܡܙܝܕܬܐ ܠܗܡܙܡܝܬ̈ܐ ܕܐܚܘܢܢ ܩܘܡܬܐ ܡܝܩܪܐ ܗܘܪܡܙ ܫܗܝܢ. ܒܪܥܝܘܬܐ، ܐܢܝ ܩܛܝܬ̈ܐ ܕܩܛܝܐ ܠܗ، ܝܗܘܐ ܬܚܘܬ ܡܕܒܪܢܘܬܐ ܕܚܕܟܡܐ ܦܪ̈ܨܘܦܐ ܩܕ ܐܕܝܘܡ ܠܐ ܝܢܐ ܬܡܐ، ܘܩܛܝܬ̈ܐ ܡܘܝܐ ܠܗܘܢ ܙܝܢܐ ܕܘܙܘܬܐ ܥܠ ܓܢܝܗܝ ܘܥܠ ܚܘܝܕܐ ܘܥܠ ܐܘܡܬܐ ܐܬܘܪܝܬܐ. ܐܝܡܢ ܐܡܪܚ ܚܘܝܕܐ، ܚܘܝܕܐ ܝܠܗ ܚܕ ܣܗܡܐ ܡܢ ܕܐܗܐ ܐܘܡܬܐ ܐܬܘܪܝܬܐ. ܐܝܡܢ ܒܪܐ ܠܗ ܚܘܝܕܐ، ܒܪܐ ܠܗ ܕܡܝܬܐ ܚܕ ܚܘܝܕܐ ܟܠܢܝܐ ܓܘ ܐܘܡܬܐ ܐܬܘܪܝܬܐ. ܘܚܘܝܕܐ ܒܓܢܗ ܦܠܝܚܐ ܝܠܗ ܘܓܘܪܒܐ ܝܠܗ ܦܠܚ ܕܡܝܬܐ ܠܗ ܐܗܐ ܡܕܒܪܢܘܬܐ. ܐܝ ܕܝܗܘܐ ܓܪܘܒܐ ܐܣܪ ܗܘܐ ܠܗܘܢ ܒܪܥܝܬ̈ܐ ܘܫܘܬܐܣ̈ܐ ܘܦܪ̈ܨܘܦܐ ܕܝܗ ܕܡܝܬܝ ܗܘܘ ܚܕ ܚܝܠܐ. ܚܕ ܡܢ ܙܒܘܢܝܬ̈ܐ ܕܒܪܥܝܘܬܐ ܐܝܡܢ ܦܠܛ ܠܗ ܡܘܕܝ ܗܘܐ؟ ܝܗܒܐ ܠܗ ܩܝܘܡܘܬܐ ܘܚܡܫܐ ܩܝܘܡ̈ܐ ܡܢ ܒܪܥܝܘܬܐ ܝܗܒܝ ܗܘܘ ܓܘ ܡܘܬܒܐ ܕܚܘܝܕܐ. ܘܡܢ ܕܐܢܝ ܩܝܘܡ̈ܐ ܕܒܪܥܝܘܬܐ ܝܣܩܝ ܗܘܘ ܓܘ ܕܗܝ ܡܕܒܪܢܘܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܩܕ ܗܘܐ ܠܗܘܢ ܫܘܦܐ ܕܨܠܝ ܗܘܘ ܗܡܙܡܝ ܗܘܘ ܩܐ ܕܐܝ 33 ܫܘܬܐܣ̈ܐ ܕܝܗܘܘ ܐܣܝܪ̈ܐ ܒܒܪܥܝܘܬܐ. ܐܕܝܘܡ ܝܘܡܐ ܐܢ ܚܡܫܐ ܩܝܘܡ̈ܐ ܠܐ ܝܢܐ ܬܡܐ ܕܐܣܪܝ، ܕܝܗܒܝ ܘܫܩܠܝ ܘܕܗܘܝ ܠܗܘܢ ܩܝܘܡܘܬܐ ܓܘ ܟܠܗ ܬܦܩܝܬ̈ܐ ܕܚܘܝܕܐ ܬܒܝܠܝܐ ܕܐܝܟܐ ܕܒܓܘܓܐ ܗܘܘ ܒܬܦܩܐ ܗܘܘ، ܐܢ ܕܝܗܘܐ State Department ܝܢ ܓܡܥܝܬ̈ܐ ܐܚܪ̈ܢܐ ܪܒܐ ܕܝܗܘܘ ܦܝܫܐ ܡܘܪܝܙܐ ܩܐ ܦܝܕܐ ܘܝܘܬܪܢܐ ܝܢ ܣܢܝܩܘܬܐ ܕܐܘܡܬܢܐ ܐܬܘܪܝܬܐ. ܐܢ ܐܬܚ ܕܥܪܚ ܥܠ ܬܫܥܝܬܐ ܕܒܪܥܝܘܬܐ، ܒܪܥܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܡܪܝܟܐ ܦܝܫܬܐ ܝܠܗ ܫܘܬܐܣܬܐ ܫܢܬ 1933، ܩܡܘܕܝ؟ ܐܝܡܢ ܦܪܡܢ ܣܡܝܠܐ ܗܘܐ ܠܗ ܥܠ ܐܘܡܬܐ ܐܬܘܪܝܬܐ ܘܚܕ ܦܪܡܢ ܪܒܐ ܨܘܢܐ، ܫܘܬܐܣ ܠܗܘܢ ܥܠ ܚܕ ܢܝܫܐ ܐܘܡܬܢܝܐ ܕܗܘܐ ܗܝ ܩܠܐ ܕܐܘܡܬܐ ܐܬܘܪܝܬܐ. ܣܒܒ ܐܬܘܪ̈ܝܐ ܕܝܗܘܘ ܢܝܚܐ ܒܢܝܚܐ ܓܡܝܥܐ ܘܒܪܝܐ ܚܕܟܡܐ ܫܘܬܐܣ̈ܐ ܙܥܘܪ̈ܐ، ܒܢܝ ܠܗܘܢ ܗܝ ܒܪܥܝܘܬܐ ܕܗܘܝ ܚܕ ܩܠܐ ܚܝܠܢܐ ܩܐ ܐܘܡܬܐ ܐܬܘܪܝܬܐ. ܐܝܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܫܘܬܐܣ ܠܗ ܫܢܬ 1968 ܓܘ ܦܪܢܣܐ، ܡܕܝܢܬܐ ܕܦܐܘ، ܢܝܫܐ ܝܗܘܐ ܚܕ ܩܠܐ ܬܒܝܠܝܐ ܒܪܐ ܠܗ ܘܫܘܪܐ ܠܗ ܒܣܝܪܐ ܒܪܥܝܬܐ ܘܒܪܥܝܘܬܐ ܕܐܡܪܝܟܐ ܐܣܪܗ ܒܝܗ، ܩܕ ܡܢܕܪܫ ܐܗܐ ܩܠܐ ܕܐܘܡܬܐ ܓܪܘܣ ܘܗܘܐ ܚܝܠܢܐ ܘܫܘܬܐܣ̈ܐ ܘܒܪܥܝܬ̈ܐ ܘܓܒܢ̈ܐ ܦܪ̈ܝܫܐ ܦܪ̈ܝܫܐ ܫܬܐܣܝ ܗܘܘ ܕܡܩܘܚܝ ܗܘܘ ܘܒܪܝ ܗܘܘ ܚܕ ܩܠܐ ܪܒܐ ܚܝܠܢܐ ܓܘ ܐܘܡܬܐ ܐܬܘܪܝܬܐ، ܕܐܗܐ ܨܒܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܝܗܘܐ ܦܝܫܬܐ ܡܚܝܬܐ ܙܠܡܬܐ ܓܘ ܡܕܢܚܐ، ܓܘ ܕܐܢܐ ܐܬܪ̈ܘܬܐ ܕܡܥܪܒܐ، ܕܗܘܚ ܗܘܐ ܚܕ ܩܠܐ ܚܐܪܐ، ܕܡܪܡܚ ܗܘܐ ܠܗ ܩܠܐ ܕܐܘܡܬܢ ܘܛܠܒܚ ܗܘܐ ܠܗ ܗܩܘܝܬܢ. ܘܚܘܝܕܐ ܕܘܙܘܬܐ ܦܘܠܛܐ ܝܠܗ ܚܕ ܩܠܐ ܪܒܐ ܚܝܠܢܐ، ܘܚܕܟܡܐ ܢܝܫ̈ܐ ܪܒܐ ܫܦܝܪ̈ܐ ܕܡܘܬܒܐ ܠܗ ܩܐ ܕܐܗܐ ܐܘܡܬܐ ܐܬܘܪܝܬܐ، ܘܗܪ ܒܗܝ ܥܕܢܬܐ ܚܕܟܡܐ ܩܛܝܬ̈ܐ ܪܒܐ ܣܘܕܢ̈ܐ، ܘܓܘܪܒܐ ܠܗ ܦܠܚ ܕܐܗܐ ܪܫܢܘܬܐ ܝܢ ܐܗܐ ܡܕܒܪܢܘܬܐ ܡܝܬܝ ܗܘܐ ܠܗ ܠܐܝܬܘܬܐ. ܐܝܢܐ ܗܪ ܒܗܝ ܥܕܢܐ ܗܘܝܐ ܝܢܐ ܥܣܩܘܝܬ̈ܐ، ܕܚܘܟܡܐ ܦܠܝܚܐ ܝܢܐ ܕܪܩܘܒܠ، ܫܘܬܐܣ̈ܐ ܩܝܡܐ ܝܢܐ ܕܪܩܘܒܠ، ܦܪ̈ܨܘܦܐ ܕܝܢܐ ܦܝܫܐ ܙܒܝܢܐ ܦܠܝܚܐ ܝܢܐ ܕܪܩܘܒܠ، ܪܒܐ ܬܚܡܢܝܬ̈ܐ ܒܪܐ ܠܗܘܢ ܓܘ ܐܘܡܬܢ ܐܬܘܪܝܬܐ، ܓܘ ܡܕܢܚܐ، ܓܒܝܐ، ܘܚܪܬܐ ܫܘܬܐܣ̈ܐ ܕܓܘ ܡܥܪܒܐ ܕܒܚܫܒܐ ܝܢܐ ܚܐܪ̈ܐ ܝܢܐ، ܦܠܚ ܠܗܘܢ ܒܘܫ ܙܘܕܐ ܠܐ ܕܡܝܬܝ ܚܕ ܚܘܝܕܐ ܟܠܢܝܐ ܩܐ ܐܘܡܬܐ ܐܬܘܪܝܬܐ، ܐܝܢܐ ܟܠ ܫܘܬܐܣܐ ܦܠܛ ܠܗ ܩܕܡܬܐ ܓܘܪܒ ܠܗ ܕܐܟܝ ܗܘܐ ܥܠܬܐ ܕܬܘܪܩܠܐ ܩܐ ܚܘܝܕܐ ܬܒܝܠܝܐ ܐܬܘܪܝܐ. ܥܠܬܐ ܕܚܕܟܡܐ ܢܘܠܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܗܘܝܬܐ ܝܠܗ ܗܪ ܡܢ ܓܢܢ، ܡܢ ܣܒܒ ܐܘܦ ܫܢܬ 1978 ܚܘܟܡܐ ܕܥܝܪܩ ܓܘ ܐܘܣܬܪܠܝܐ ܩܡ ܣܡܢ ܩܡܘܕܝ؟ ܣܒܒ ܚܙܝܐ ܗܘܐ ܚܕ ܓܘܓܐ ܪܒܐ ܚܝܠܢܐ ܓܘ ܐܘܣܬܪܠܝܐ، ܘܒܛܠܒܚ ܗܘܐ ܚܩܘܝܬܢ، ܘܗܡܫܐ ܩܠܢ ܪܡܐ ܝܗܘܐ ܘܥܒܕܝܬܢ ܚܝܠܢܐ ܝܗܘܐ، ܓܘܪܒ ܠܗ ܕܣܡܢ ܒܩܝܘܡܐ ܕܝܗܘܐ ܐܬܝܐ ܡܢ ܥܝܪܩ، ܩܕ ܩܛܥ ܗܘܐ ܠܗ ܩܠܐ ܕܚܘܝܕܐ، ܘܗܪ ܒܗܝ ܥܕܢܬܐ ܕܪܝ ܗܘܐ ܚܕ ܦܘܠܓܐ ܘܡܪܚܩ ܗܘܐ ܠܗܘܢ ܐܢܫ̈ܐ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ. ܘܩܐ ܚܕ ܥܕܢܐ ܟܪܝܬܐ ܕܘܙܘܬܐ ܗܘܐ ܠܗ ܡܢܬܝܢܐ، ܣܒܒ ܐܢܫ̈ܐ ܙܕܥ ܠܗܘܢ، ܥܪܩ ܠܗܘܢ، ܫܘܪܐ ܠܗܘܢ ܦܠܛܐ، ܒܚܙܝܐ ܣܡܢܬܐ ܝܠܗ، ܒܣ ܩܛܠܬܐ ܝܠܗ، ܒܣ ܪܒܐ ܡܢܕܝܢ̈ܐ ܒܬ ܩܘܡܝ. ܐܢܐ ܒܥܝܢ ܐܚܟܝ ܡܕܥܝܢ ܠܗܘܢ ܒܣܝܪܐ ܝܘܢ ܦܘܕܐ ܠܐܢܝ ܟܬܪ̈ܐ ܒܪܐ ܠܗܘܢ. ܐܢ ܐܚܢܢ ܐܟܘܐ ܚܘܠܢ ܚܘܝܕܐ، ܘܒܘܫ ܙܘܕܐ ܟܠܢ ܦܠܝܚܐ ܩܕ ܡܝܬܚ ܗܘܐ ܠܐܝܬܘܬܐ، ܬܪ̈ܥܢܐ ܝܗܘܐ ܦܬܝܚܐ ܩܐ ܒܪܥܝܬ̈ܐ، ܩܐ ܦܪ̈ܨܘܦܐ، ܩܐ ܫܘܬܐܣ̈ܐ، ܩܐ ܐܢܫ̈ܐ ܝܕܝܥ̈ܐ، ܟܠܝܗܝ ܦܝܫܝ ܗܘܘ ܟܝܕܐ ܩܕ ܐܬܝ ܗܘܘ ܒܢܝܐ ܗܘܐ ܚܕ ܡܕܒܪܢܘܬܐ ܚܝܠܢܬܐ. ܐܝܢܐ ܐܝܡܢ ܫܘܪܐ ܠܗܘܢ ܦܠܚܐ ܕܪܩܘܒܠ ܒܓܪܫܐ ܩܐ ܓܢܝܗܝ ܘܒܪܥܝܘܬܐ ܦܠܛܐ ܚܡܫܐ ܩܝܘܡ̈ܐ ܕܝܗ ܩܕ ܡܢ ܓܘ ܕܐܢܝ 33 ܫܘܬܐܣ̈ܐ ܗܘܝܐ ܗܘܐ، ܠܐ ܗܘܐ ܠܗܘܢ ܫܪ̈ܝܟܢܐ ܬܡܐ. ܗܠܒܬ ܗܝ ܥܕܢܐ ܚܘܝܕܐ ܐܚܪܢܐ ܦܝܫܐ ܝܠܗ ܒܝܕ ܐܢܝ ܦܪ̈ܨܘܦܐ ܕܝܢܐ ܠܝܠܐ ܘܝܘܡܐ ܥܕܢܝܗܝ ܡܘܬܒܐ ܦܠܚܐ ܘܗܪ ܓܪܘܒܐ ܩܕ ܡܝܬܝ ܚܕ ܦܘܠܚܢܐ ܫܦܝܪܐ ܩܐ ܐܘܡܬܐ ܐܬܘܪܝܬܐ. ܘܐܝܡܢ ܒܚܙܝܐ ܝܘܚ ܓܘ media ܕܝܗ ܢܝܫܝ، ܡܓܒܐ ܕܓܪܒܝ ܩܕ ܚܘܝܕܐ ܥܒܕܝ، ܗܡܙܘܡܐ ܝܢܐ ܒܣ ܦܘܠܓܐ ܘܕܪܝܬܐ ܕܚܕܟܡܐ ܚܒܪ̈ܢܐ ܠܐ ܒܣܝܡ̈ܐ ܘܦܠܛܬܐ ܕܚܒܪ̈ܢܐ ܠܐ ܒܣܝܡ̈ܐ ܘܠܐ ܕܘܙ ܘܫܡܛܬܐ، ܘܐܢܝ ܟܠܗ ܝܢܐ ܥܒܕܐ ܚܫܘܫܝܐ ܓܘ ܐܘܡܬܢ ܐܬܘܪܝܬܐ. ܗܝܒܝ ܕܐܘܡܬܐ ܐܬܘܪܝܬܐ ܕܚܘܝܕܐ ܒܢܝܐ ܠܗ ܘܓܪܘܣܐ ܠܗ، ܢܝܚܐ ܒܢܝܚܐ ܓܪܘܒܐ ܝܢܐ ܡܚܝ ܠܗ. ܐܢܝ ܟܠܗ ܝܢܐ ܥܠܝܬ̈ܐ ܩܕ ܐܕܝܘܡ ܝܘܡܐ ܬܚܡܢܬܐ ܐܘܡܬܢܝܬܐ ܦܝܫܐ ܝܠܗ ܢܝܚܐ ܒܢܝܚܐ ܡܚܝܬܐ. ܘܒܐܬܝܐ ܒܚܙܝܐ ܝܘܚ ܓܘ ܡܕܢܚܐ، ܙܠܘܡܝܐ ܕܐܬܪ̈ܘܬܐ ܕܡܫܠܡܢܘܬܐ ܘܥܪܒܝܘܬܐ، ܒܙܠܡܐ ܥܠ ܡܠܬ ܕܝܢܝ، ܡܪܘܩܘ، ܘܗܪ ܒܗܝ ܥܕܢܬܐ ܡܬܘܝܐ ܚܘܬ ܚܝܠܐ ܐܢܝ ܕܝܢܐ ܓܘ ܓܪܒܝܐ ܓܪܓ ܗܘܝ ܚܘܬ ܚܘܟܡܐ ܕܩܘܪܕܝܐ ܘܐܢܝ ܕܝܢܐ ܚܘܬ ܚܘܟܡܐ ܕܥܪܒܝܐ ܓܘ central government، ܬܡܐ ܚܘܬ ܚܝܠܐ ܝܢܐ، ܘܩܛܥܝܬ̈ܐ ܠܐ ܫܪܝܪ̈ܐ ܘܠܐ ܕܘܙ ܘܠܐ ܚܘܝܕܐ ܥܡ ܥܘܕܠܐ ܬܡܐ ܙܐ، ܘܗܪ ܒܗܝ ܥܕܢܬܐ ܠܐ ܣܙܓܪܐ، ܠܐ ܝܠܗ ܫܬ ܐܚܢܢ ܗܡܙܘܡܐ ܝܘܚ، ܐܝܢܐ ܐܝܡܢ ܓܘ ܚܕ ܦܘܠܚܢܐ ܦܘܠܝܛܝܩܝܐ ܚܕ ܣܙܓܪܬܐ ܠܝܬ، ܚܕ ܩܛܥܬܐ ܦܘܠܝܛܝܩܝܬܐ ܠܝܬܢ ܡܢ ܟܠ ܕܐܢܝ ܓܒ̈ܐ، ܗܝ ܥܕܢܐ ܦܝܫܐ ܝܘܚ ܠܒܬܪܐ ܡܢ ܕܐܢܝ ܬܚܡܢܝܬ̈ܐ ܐܚܪ̈ܢܐ ܕܝܢܐ ܒܘܫ ܚܕ ܒܛܠܒܐ ܚܩܘܝܬ̈ܐ ܘܓܪܘܒܐ ܫܩܠܝ ܚܩܘܝܬ̈ܐ ܥܠ ܐܪܥܐ. ܐܚܢܢ ܗܠܐ ܒܠܝܓܐ ܝܘܚ ܒܓܢܢ، ܐܘܡܬܐ ܙܐ ܬܠܘܩܐ ܝܠܗ ܗܝܒܝ، ܦܠܛܐ ܝܠܗ ܡܢ ܐܬܪܐ. ܐܢܝ ܟܠܗ ܝܢܐ ܥܠܝܬ̈ܐ ܘܩܛܪ̈ܐ ܓܘܢܝ̈ܐ ܩܕ ܓܪܓ ܦܝܫܝ ܡܘܕܪܣܐ. ܐܝܢܐ ܬܚܡܢܝܬ̈ܐ ܐܘܡܬܢܝ̈ܐ ܘܓܘܓܐ ܐܘܡܬܢܝܐ ܓܪܓ ܐܙܠ ܠܩܕܡܐ، ܘܗܪ ܗܘܐ ܟܠܫܢܐ، ܘܐܢܝ ܝܢܐ ܚܕܟܡܐ ܥܣܩܘܝܬ̈ܐ ܕܦܝܫܐ ܝܢܐ ܡܓܘܢܐܝܬ، ܡܢ ܓܘܢ ܒܪܝܐ ܩܐ ܓܢܝܗܝ، ܘܗܪ ܒܗܝ ܥܕܢܬܐ ܚܘܟܡܐ ܕܡܕܢܚܐ ܓܪܘܒܐ ܝܢܐ ܚܕܟܡܐ ܙܐ ܦܘܠܓܐ ܒܐܘܪܚܐ ܙܒܢܬܐ ܕܦܪܨܘܦܐ ܘܝܗܒܠܬܐ ܕܙܘܙ̈ܐ ܩܕ ܓܪܒܝ ܕܪܝ ܠܢ ܒܥܘܕܠܐ ܕܪܚܩܢܚ ܡܢ ܕܗܘ ܡܛܠܒ ܕܝܘܚ ܒܛܠܒܐ، ܚܕ ܒܝܬ ܡܥܡܪܐ ܩܐ ܐܘܡܬܐ ܐܬܘܪܝܬܐ ܒܐܪܥܐ ܕܐܒܗ̈ܬܐ، ܝܢ ܒܛܠܒܐ ܝܘܚ ܚܕ safe haven، ܝܢ ܚܕ autonomous region، ܣܒܒ ܐܘܡܬܐ ܐܬܘܪܝܬܐ ܕܠܐ ܗܘܐ ܠܗ ܒܝܬܐ ܕܓܢܗ، ܘܓܢܗ ܚܟܡܐ ܠܓܢܗ، ܗܪ ܗܕܟܐ ܒܬ ܦܝܫܐ ܢܝܚܐ ܒܢܝܚܐ ܦܘܠܛܬܐ ܘܚܩܘܝܬ̈ܐ ܒܬ ܐܙܠܝ. ܐܝܢܐ ܡܢܕܪܫ ܓܪܓ ܓܘܪܐܬ ܠܐ ܫܡܛܐ، ܟܡܐ ܕܡܚܝ ܠܢ، ܟܡܐ ܕܦܠܛܝ ܠܢ، ܟܡܐ ܕܓܪܒܝ، ܐܝܢܐ ܡܢܕܪܫ ܓܪܓ ܡܝܬܚ ܚܝܠܐ، ܦܠܚܚ ܥܡ ܥܘܕܠܐ ܘܡܛܠܒܢ ܗܪ ܛܠܒܚ ܠܗܘܢ، ܘܐܢܐ ܗܡܘܢܐ ܝܘܢ ܐܚܢܢ ܐܢ ܟܠܚ ܟܠܝܬ̈ܐ ܐܘܡܬܢܝ̈ܐ ܘܦܘܠܝܛܝܩܝ̈ܐ ܘܐܘܪ̈ܚܬܢ ܪܫܡܚ ܠܗܘܢ، ܘܐܘܪܚܐ ܕܦܘܠܚܢܐ ܦܘܠܝܛܝܩܝܐ ܦܝܫܐ ܪܫܡܬܐ، ܘܝܕܥܚ ܕܐܟܝ ܦܠܚܚ ܘܡܢ ܡܢܝ ܦܠܚܚ ܘܡܢ ܡܘܕܝ ܐܬܪ̈ܘܬܐ ܦܠܚܚ. ܐܢܐ ܗܡܘܢܐ ܝܘܢ ܐܗܐ ܚܝܠܐ ܒܬ ܡܝܬܚ ܠܗ ܐܝܬܘܬܐ، ܘܒܥܝ ܠܐ ܒܥܝ، ܐܢ ܕܫܡܢ̈ܐ ܝܢܐ ܐܢ ܟܠ ܝܢܐ، ܚܩܘܬܢ ܐܚܢܢ ܪܒܐ ܫܩܠܚ ܠܗ ܕܐܟܝ ܒܚܙܝܐ ܝܘܚ ܫܒܒ̈ܢ ܩܕ ܝܗܘܕܝ̈ܐ ܦܠܛ ܠܗܘܢ 2000 ܫܢ̈ܐ ܗܘܐ ܠܗܘܢ ܥܒܪܐ ܓܘ ܕܐܗܐ ܕܘܢܝܐ. ܐܝܢܐ ܚܪܬܐ ܡܢܕܪܫ ܡܢ ܘܕܪ ܝܢܐ ܒܢܝܐ ܓܢܝܗܝ ܘܫܘܬܐܣܝܗܝ ܘܪܝܙܝܗܝ، ܘܚܕ ܓܗܐ ܐܚܪܬܐ ܗܘܝܐ ܝܢܐ ܡܨܝܢ̈ܐ ܒܦܘܠܚܢܝܗܝ ܡܢ ܕܐܢܝ ܐܬܪ̈ܘܬܐ ܕܡܥܪܒܐ، ܡܝܬܘܝܐ ܝܢܐ ܝܣܪܝܠ ܘܒܢܝܐ ܝܢܐ ܘܒܐܬܝܐ ܝܢܐ ܬܡܐ ܘܫܬܘܣܐ ܝܢܐ ܘܟܠ ܕܘܢܝܐ ܐܕܝܘܡ ܕܪܩܘܒܠ ܝܠܗ، ܐܝܢܐ ܐܢܝ ܝܢܐ ܚܘܡܝܐ ܓܢܝܗܝ. ܐܚܢܢ ܙܐ ܐܢ ܗܘܚ ܚܝܠܢ̈ܐ ܘܗܘܚ ܚܘܝܕܐ ܘܐܣܝܪ̈ܐ ܒܥܘܕܠܐ ܘܒܫܩܠܐ ܗܝܪ̈ܝܬܐ ܡܢ ܕܘܢܝܐ، ܗܡܢ ܥܠܝ ܠܝܬܢ ܚܕ ܡܢܕܝ ܕܡܓܓܠܢ ܡܢ ܬܡܐ. ܒܣܝܡܐ ܪܒܐ. ܚܕ ܡܢܝܚܬܐ ܒܫܩܠܚ، ܚܕ ܟܡܘܫܐ ܒܬ ܡܚܙܝܚ، ܚܕ ܙܡܪܬܐ، ܚܕ ܣܗܡܐ ܐܚܪܢܐ ܡܢ ܚܘܪܙܐ ܕܝܘܟܘܢ ܒܬ ܡܚܙܝܚ ܠܗ، ܫܢܬܐ ܕܥܒܪ 2016 1 ܒܢܝܣܢ. ܓܘ ܣܗܡܐ ܬܪܝܢܐ ܐܚܪܢܐ ܒܘܩܪܐ ܡܢܘܟܘܢ ܠܝܬ ܠܝ، ܓܢܘܟܘܢ ܥܒܘܕܝܬ̈ܐ ܩܕ ܐܝܬ ܠܘܟܘܢ ܒܬ ܥܒܕܝܬܘܢ ܠܗܘܢ، ܒܬ 1 ܒܢܝܣܢ ܒܬ ܗܡܙܡܝܬܘܢ ܒܘܬ ܡܢܕܝܢ̈ܐ ܐܚܪ̈ܢܐ، ܒܣܡܐ ܠܘܟ ܐܙܚ ܕܐܢܝ ܟܡܘܫܐ ܒܬ ܐܬܚ ܒܬ ܡܢܘܟܘܢ ܡܢ ܒܬܪ ܚܕ ܩܛܥܐ ܐܚܪܢܐ ܡܢ ܥܒܘܕܝܬܘܟܘܢ ܫܢܬܐ 2016. ܒܣܝܡܐ ܪܒܐ ܒܪܬܢ. ܐܘ ܬܪܝ ܡܘܚܒ̈ܐ ܗܘܐ ܚܕ ܣܗܡܐ ܐܚܪܢܐ ܡܢ ܚܘܪܙܐ ܕܫܢܬܐ ܕܥܒܪ ܓܘ ܐܘܣܬܪܠܝܐ ܩܐ 1 ܒܢܝܣܢ. ܐܕܝܐ ܒܛܠܒܢ ܡܢ ܡܝܩܪܐ ܕܝܘܝܕ، ܡܝܩܪܐ ܗܘܪܡܙ، ܗܡܙܡ ܝܬܝ ܒܥܝ ܡܟܡܠܝ ܠܗ ܒܘܬ ܕܐܗܐ ܫܢܬܐ ܡܘ ܒܬ ܥܒܕܝ ܢܝ، ܘܥܒܘܕܝܬ̈ܐ ܩܕ ܥܒܝܕܐ ܝܢܐ. ܐܢܐ ܚܕ ܒܘܩܪܐ ܡܢܘܟܘܢ ܠܐ ܝܕܥܢ، ܒܣܡܐ ܠܘܟܘܢ ܡܢ ܐܕܝܐ ܐܚܢܢ ܩܘܪܒܐ ܕܐܝܬܠܢ 17 ܕܩܝܩ̈ܐ ܩܕ ܡܨܝܬܘܢ ܬܚܡܢܝܬܘܟܘܢ، ܫܘܠܢ ܩܕ ܥܒܕܝܬܘܢ ܘܓܘ ܕܐܗܐ ܡܬܚܐ ܬܢܝܬܘܢ. ܒܣܝܡܐ ܪܒܐ، ܐܙܠ ܩܕ ܡܝ ܒܫܪܝܢ، ܒܣܡܐ ܠܘܟܘܢ. ܡܝܩܪܐ ܓܘܪܓ، ܐܚܢܢ ܕܡܓܕ ܥܒܕܝܬܢ ܗܪ ܝܢܐ ܒܪܚܫܐ ܠܩܕܡܐ ܘܠܐ ܝܘܚ ܫܠܝܐ ܡܫܢܬܐ ܕܥܒܪ ܘܬܦܩܝܬ̈ܐ ܕܝܘܚ ܥܒܝܕܐ ܡܢ ܚܘܟܡܐ ܘܐܝ ܐܣܘܪܐ ܕܚܒܪܘܝܘܬܐ ܕܝܘܚ ܒܢܝܘܗ ܡܢ ܪܒܐ member parliament ܩܕ ܒܚܕܘܬܐ ܒܥܝܢ ܬܢܢ ܩܕ ܚܕ ܡܢܝܢܐ ܡܢ ܕܐܢܝ ܚܒܪ̈ܘܬܐ ܕܝܢ ܒܚܙܝܐ ܝܘܚ ܚܕ ܒܚܕ ܒܗܘܝܐ ܝܢܐ ܚܕܟܡܐ ܓܒܝܬ̈ܐ ܘܒܣܝܩܐ ܝܢܐ ܘܒܫܩܠܐ ܝܢܐ ܡܫܬܐܠܢܘܝܬ̈ܐ ܓܘܪ̈ܐ ܓܘ ܕܐܗܐ ܐܬܪܐ، ܐܝܟ ܕܩܕܡ ܚܕܟܡܐ ܟܠܢ ܝܕܥ ܠܢ ܩܕ ܐܗܐ premier ܕܐܗܐ ܦܢܝܬܐ ܕܝܘܚ ܒܚܝܐ ܓܘܗ ܕܝܠܗ ܫܡܗ New South Wales، ܐܘ ܝܠܗ governor position ܕNew South Wales ܟܠܗ، ܐܘܚܕܢܐ ܕNew South Wales ܩܕ ܐܘ governor ܩܕܡܝܐ ܒܪܚܫܐ ܝܠܗ، ܒܐܬܝܐ ܝܠܗ ܒܫܘܦܗ ܚܕ ܢܩܒܐ ܐܪܡܢܝܬܐ ܕܝܠܗ Gladys Berejiklian، ܕܝܠܗ ܗܘܐ ܚܕ ܚܒܪܬܐ ܪܒܐ ܩܘܪܒܐ ܐܠܢ، ܘܗܡܫܐ ܗܘܝܬܐ ܝܠܗ ܣܢܕܢܬܐ ܩܐ ܒܥܘܝܬܢ، ܘܐܕܝܘܡ ܝܘܡܐ ܒܚܕܝܐ ܝܘܚ ܩܕ ܒܫܩܠܐ ܝܠܗ ܐܗܐ ܫܘܦܐ. ܘܗܕܟ ܙܐ ܐܚܪ̈ܢܐ ܕܡܓܕ ܝܢܐ ܒܐܬܝܐ ܓܘ ܚܕܟܡܐ ܚܕܟܡܐ ܦܪ̈ܨܘܦܐ ܕܗܘܝܐ ܝܢܐ ܪܒܐ ܩܘܪܒܐ ܐܠܢ، ܒܘܫ ܬܪ̈ܥܢܐ ܦܬܚܐ ܝܢܐ ܓܘ ܦܬܢ ܩܕ ܡܨܝܐ ܝܘܚ ܬܦܩܝܬܢ، ܕܘܣܬܘܬܢ ܡܙܝܕܚ ܠܗ ܒܓܒܢ̈ܐ ܦܪ̈ܝܫܐ ܕܚܘܟܡܐ ܕܐܘܐ ܐܬܪܐ. ܚܘܪܙܐ ܐܝܬܠܢ ܪܒܐ ܡܪܝܙܝܬ̈ܐ ܐܝܬܠܢ ܡܐܟܐ ܗܠ ܝܪܚܐ ܕ4 ܝܢ 5، ܚܕܟܡܐ ܚܘܪܙܐ ܒܐܬܝܐ ܝܢܐ ܘܒܚܝܠܐ ܕܐܠܗܐ ܒܥܕܢܗ، ܩܐ ܣܠܡܬܘܬܐ ܒܥܕܢܗ ܒܬ ܦܝܫܐ ܡܘܕܥܬܐ ܐܝܡܢ ܕܐܢܝ ܚܘܪܙܐ ܐܬܝ ܠܐܝܬܘܬܐ، ܐܢܝ ܬܦܩܝܬ̈ܐ ܥܒܕܚ ܠܗܘܢ، ܕܦܝܫܝ ܡܘܕܥܐ ܥܠ ܦܪܣ ܚܙܘܘܟܘܢ ܘܥܠ media، ܐܝܢܐ ܡܪܝܙܝܬ̈ܐ ܐܝܟ ܕܐܡܪܝ ܐܝܬܠܢ ܪܒܐ ܡܪܝܙܝܬ̈ܐ ܫܦܝܪ̈ܐ ܘܗܙܪ ܐܢ ܦܠܚܐ ܝܘܚ ܡܢ ܫܘܬܐܣܐ ܕܝܘܚ ܫܘܬܐܣܗ ܠܐܟܐ ܓܘ Parliament House ܕܝܠܗ Assyria Parliamentary Friendship Group، ܩܕ ܝܢܐ ܚܒܪ̈ܘܬܢ member parliament ܓܪܘܒܚ ܩܐ ܡܪܝܙܬܐ ܕܚܕܟܡܐ ܫܘܠܢ̈ܐ ܥܡܝܗܝ ܓܘ ܡܬܚܐ ܕܒܚܝܠܐ ܕܐܠܗܐ ܩܐ ܝܪܚܐ ܕ4 ܝܢ 5، ܐܢܝ ܫܘܠܢ̈ܐ ܒܬ ܐܬܝ ܠܐܝܬܘܬܐ. ܡܢ ܕܗܘ ܓܒܐ ܐܚܪܢܐ ܝܘܚ ܒܠܝܓܐ ܣܒܒ ܒܝܕܥܝܐ ܕܐܙܠ ܝܪܚܐ ܕ1 ܒܢܝܣܢ ܩܐ ܕܝܢ ܝܠܗ ܪܒܐ ܐܢܢܩܝܐ، ܡܢ ܣܒܒ ܠܐ ܐܚܟܝ ܐܕܝܘܡ ܒܫܩܠܐ ܝܠܗ ܚܕ ܕܪܓܐ ܪܒܐ ܥܠܝܐ ܓܘ ܕܐܗܐ ܐܬܪܐ ܕܒܝܕܥܝܐ ܝܢܐ ܒܣ ܕܐܬܘܪ̈ܝܐ، ܒܣ ܬܫܥܝܬܐ ܕܐܬܘܪ̈ܝܐ، ܒܝܕܥܝܐ ܝܢܐ ܒܣ ܕܡܪܕܘܬܐ ܕܐܬܘܪ̈ܝܐ، ܥܕܢܐ ܕܝܘܚ ܡܚܙܘܝܐ culture ܕܝܢ، ܪܩܕܐ ܕܝܢ، ܕܣܝܬ̈ܐ ܕܪܩܕܐ ܕܝܢ ܒܠܒܫܬܐ ܐܬܘܪܝܬܐ، ܥܒܕܝܬ̈ܐ ܐܚܪ̈ܢܐ، ܡܡܠܠܐ ܕܝܘܚ ܝܗܒܐ ܦܘܠܝܛܝܩܝ̈ܐ ܓܘ ܫܘܬܐܣ̈ܐ، ܓܘ ܬܢܐ ܚܕܡ̈ܐ ܕparliament ܕܝܢܐ ܒܐܬܝܐ، ܙܘܕܐ ܡܢ 25 ܠ30 member parliament ܗܘܝܐ ܝܢܐ ܓܘ ܕܐܢܝ ܓܡܥܝܬ̈ܐ، ܒܝܕܥܝܐ ܝܢܐ ܒܣ ܨܒܘܬܐ ܕܝܢ ܕܡܓܕ. ܘܐܢܝ ܙܘܝܚܐ ܟܠ ܫܢܬܐ ܙܐ ܓܪܘܒܐ ܝܘܚ ܩܕ ܥܒܕܚ ܠܗ ܚܕ ܡܢܕܝ ܒܘܫ ܙܘܕܢܐ، ܒܕܗܝ ܥܕܢܬܐ ܙܐ ܗܝ ܐܓܪܬܐ ܕܠܙܡ ܦܝܫܐ ܝܗܒܠܬܐ ܩܐ ܚܘܟܡܐ، ܘܒܚܙܝܐ ܝܘܚ ܩܕ ܐܢܫ̈ܐ ܕܚܘܟܡܐ ܥܕܢܐ ܕܝܢܐ ܒܩܝܡܐ، ܗܡܙܘܡܐ ܝܢܐ ܡܢ ܕܗܘ ܪܐܝ ܕܝܢ، ܝܥܢܝ ܣܙܓܘܪܐ ܝܢܐ ܡܢ ܬܚܡܢܝܬ̈ܐ ܕܝܢ، ܘܒܕܗܝ ܥܕܢܬܐ ܙܐ ܚܕܟܡܐ ܡܢܝܗܝ ܝܗܒܐ ܝܢܐ ܩܘܠܐ ܩܐ ܕܝܢ ܩܕ ܒܬ ܦܠܚܝ ܦܝܪܝ ܠܢ ܩܕ ܐܢܝ ܡܢܕܝܢ̈ܐ ܕܝܘܚ ܒܛܠܒܐ ܩܕ ܐܬܝ ܠܐܝܬܘܬܐ. ܘܒܕܐܗܐ ܦܨܠܐ ܕܡܓܕ ܗܘܝܐ ܝܘܚ ܡܢܬܝܢ̈ܐ ܩܕ ܒܝܕܥܝܐ ܝܬܘܢ ܟܡܐ motions ܐܚܢܢ ܡܬܒܐ ܝܘܚ ܝܢ ܡܛܠܒ̈ܐ ܡܬܒܐ ܝܘܚ ܓܘ parliament، ܩܕ ܐܢܝ ܡܛܠܒ̈ܐ ܟܠܗ ܦܝܫܐ ܝܢܐ ܫܘܪܪܐ ܒܚܘܟܡܐ ܕܐܘܣܬܪܠܝܐ. ܘܐܕܝܘܡ ܐܚܢܢ، ܡܝܩܪܐ ܓܘܪܓ، ܐܗܐ ܝܠܗ ܘܓܒܘܬܐ ܕܝܢ، ܐܚܢܢ ܐܕܝܘܡ ܒܚܝܐ ܝܘܚ ܓܘ ܕܐܗܐ ܐܬܪܐ، ܦܘܠܚܢܢ ܝܠܗ ܓܘ ܕܐܗܐ ܐܬܪܐ، ܓܪܓ ܗܘ ܡܢܕܝ ܩܕܡܝܐ ܕܥܒܕܚ ܠܗ، ܐܗܐ ܐܬܪܐ ܩܢܚ ܠܗ ܕܗܘܐ ܠܗܪܝܢ. ܓܪܓ ܒܢܚ ܕܘܣܬܘܬܐ ܡܢ ܡܫܬܐܠܢ̈ܐ، ܡܢ ܡܕܒܪܢ̈ܐ، ܡܢ ܫܘܬܐܣ̈ܐ ܕܝܢ ܓܘ ܕܐܗܐ ܐܬܪܐ، ܡܢ ܫܘܬܐܣ̈ܐ ܢܘܟܪܝܐ، ܣܒܒ ܐܚܢܢ ܒܚܝܐ ܝܘܚ ܓܘ ܚܕ multicultural society، ܓܘ ܚܕ ܫܘܬܦܘܬܐ ܡܚܘܛܬܐ ܡܢ ܡܠܬ̈ܐ ܦܪ̈ܝܫܐ، ܓܪܓ ܐܚܢܢ ܙܐ ܓܪܒܚ ܒܢܚ ܕܣܬܘܬܐ ܡܢ ܟܠܗ ܩܕ ܩܨܬܐ ܕܝܢ ܓܪܘܣܐ ܘܦܪܣܐ ܗܘܝ ܠܢ ܚܒܪ̈ܘܬܐ ܪܒܐ. ܐܘܐ ܝܠܗ ܗܘ ܦܘܠܚܢܢ ܐܢܢܩܝܐ ܕܠܐܟܐ ܕܡܓܕ ܐܚܢܢ ܐܝܬܠܢ ܫܘܗܪܐ ܐܝܟ ܥܒܘܕ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܕܐܗܐ ܐܬܪܐ، ܕܡܨܝܐ ܝܘܚ ܐܢܝ ܐܣܘܪ̈ܐ ܒܢܚ ܠܗܘܢ، ܐܢܝ ܥܒܕܝܬ̈ܐ ܡܚܙܝܚ ܠܗܘܢ ܩܕ ܐܝܩܪܐ ܕܐܘܡܬܐ ܐܬܘܪܝܬܐ ܓܘ ܕܐܘܐ ܐܬܪܐ ܡܪܡܚ ܠܗ. ܐܗܐ ܝܠܗ ܕܘܙܘܬܐ ܐܢ ܡܢܕܝܢ̈ܐ ܕܠܙܡ ܕܒܥܝܢ ܗܘܐ ܬܢܢ ܗܘܐ ܠܗܘܢ ܢܣܒܬ ܥܒܕܝܬ̈ܐ ܕܝܢ ܒܐܬܝܐ ܝܢܐ ܘܢܣܒܬ 1 ܒܢܝܣܢ، ܘܐܚܪܬܐ ܒܫܒܩܢ ܩܐ ܐܚܘܢܝ ܕܝܒܝܕ ܐܢ ܒܥܝ ܐܘܦ ܗܘ ܗܡܙܡ. ܡܝܩܪܐ ܓܘܪܓ، ܘܦܪ̈ܓܢܐ ܡܘܚܒ̈ܐ ܕܐܗܐ ܚܘܪܙܐ ܝܩܝܪܐ. 1 ܒܢܝܣܢ ܪܫܝܬܐ ܕܐܬܘܪ̈ܝܐ ܝܠܗ ܚܕܐ ܬܫܥܝܬܐ ܐܒܗܝܬܐ ܐܘܡܬܢܝܬܐ ܐܬܘܪܝܬܐ، ܚܕܐ ܬܫܥܝܬܐ ܕܡܕܘܪܢ ܝܠܗ 7000 ܫܢ̈ܐ. ܐܝܡܢ ܐܚܢܢ ܫܬܒܗܘܪܐ ܝܘܚ ܓܘ ܐܘܣܬܪܠܝܐ ܒܕܐܢܝ ܡܪܝܙܝܬ̈ܐ، ܪܒܐ ܟܟܝܚܐ ܝܘܚ، ܪܒܐ ܫܘܪܫܝܐ ܝܘܚ، ܪܒܐ ܓܪܒܝܬ̈ܐ ܓܘܪ̈ܐ ܐܝܬܠܗ، ܘܪܒܐ ܦܘܠܚܢܐ ܝܩܘܪܐ ܐܝܬܠܗ ܕܡܝܬܝܬܐ ܠܐܝܬܘܬܐ، ܚܕ ܚܘܪܙܐ ܕܒܓܡܥܐ ܝܠܗ ܚܕ ܥܠܡܐ ܐܬܘܪܝܐ ܒܚܟܡܝܘܬܐ ܪܒܐ ܓܘܪܬܐ، ܠܥܠ ܡܢ 10000 ܒܪܢܫܘܬܐ ܕܝܠܗ ܒܐܬܝܐ ܫܪܘܟܐ. ܩܡܘ؟ ܣܒܒ ܒܚܙܝܐ ܝܢܐ ܓܘ ܕܐܗܐ ܝܘܡܐ، ܗܡܢ ܥܠܝ ܩܕ ܐܢܫ̈ܐ ܕܝܢ ܟܐ ܚܫܒܝ ܝܡܪܝ ܐܚܢܢ ܝܘܚ ܐܕܝܘܡ ܓܘ ܐܬܘܪ ܙܥܘܪܬܐ. ܣܒܒ ܝܠ̈ܐ ܘܒܢܬ̈ܐ، ܙܥܘܪ̈ܐ ܘܓܘܪ̈ܐ، ܣܒ̈ܐ ܘܣܒܝܬ̈ܐ، ܟܠܗ ܚܕܪ̈ܘܢܐ ܕܥܘܕܠܐ، ܚܘܪܙܐ ܟܠܗ ܒܠܫܢܐ ܐܬܘܪܝܐ، ܪܩܕܐ ܕܐܬܘܪ̈ܝܐ، ܓܘܠܐ ܕܐܬܘܪ̈ܝܐ، ܡܥܒܪܬܐ ܕܡܠܟܐ ܡܠܟܬܐ، ܟܠܗ ܐܢܝ ܚܘܪܙܐ ܫܦܝܪ̈ܐ، ܐܢ ܚܠܝܬ̈ܐ، music، ܙܡܪ̈ܐ، ܗܪ ܒܗܝ ܥܕܢܬܐ ܐܗܐ fireworks ܕܡܪܝܙܚ ܠܗ ܩܐ ܒܘܣܡܐ ܕܐܢܫ̈ܢ، ܙܡܪܝܬ̈ܐ ܕܐܘܡܬܐ، ܗܝ ܥܕܢܐ ܣܥܬ 9 ܕܝܠܗ ܗܘܝܐ fireworks، ܡܪܡܬܐ ܕܒܝܕܓ̈ܐ، ܐܬܐ ܕܐܘܡܬܐ ܐܬܘܪܝܬܐ ܘܐܬܐ ܕܐܗܐ ܐܬܪܢ ܚܒܝܒܐ ܕܐܘܣܬܪܠܝܐ، ܘܗܪ ܒܗܝ ܥܕܢܬܐ ܙܡܪܝܬ̈ܐ ܐܘܡܬܢܝ̈ܐ. ܐܚܢܢ ܒܕܪܝܐ ܝܘܚ ܐܝ ܗܝܒܝ ܕܐܟܝ ܕܗܘ ܝܘܡܐ ܩܕܡܝܐ ܫܘܬܐܣ ܠܗ ܚܘܝܕܐ ܬܒܝܠܝܐ ܐܬܘܪܝܐ، ܕܪܐ ܠܗ ܚܕ ܗܝܒܝ ܓܘ ܐܘܡܬܐ ܐܬܘܪܝܬܐ. ܝܗܒܠ ܠܗ ܐܢܝ ܬܠܬܐ ܡܢܕܝܢ̈ܐ ܫܦܝܪ̈ܐ، ܐܝ ܕܝܗܘܐ ܐܬܐ ܕܐܘܡܬܐ ܐܬܘܪܝܬܐ ܕܦܪܣܐ ܗܘܐ ܓܘ ܟܠܗ ܒܬܘ̈ܬܐ ܘܓܘ ܟܠܗ ܓܒܢ̈ܐ ܕܐܬܘܪܝܘܬܐ، ܕܐܕܝܘܡ ܐܘܡܬܢ ܟܠܗ ܙܥܘܪ̈ܐ ܘܓܘܪ̈ܐ ܫܬܒܗܘܪܐ ܝܢܐ ܒܕܐܗܐ ܐܬܐ ܕܟܠ ܕܘܟܬܐ ܦܝܫܐ ܡܘܦܠܚܬܐ. 1 ܒܢܝܣܢ ܪܫܝܬܐ ܕܐܬܘܪ̈ܝܐ ܕܡܪܓܬ ܦܝܫܘܐ ܩܐ ܟܠܗ ܫܘܬܐܣ̈ܐ ܘܫܘܬܦܘܝܬ̈ܐ، ܐܘܡܬܐ ܐܬܘܪܝܬܐ ܙܝܚܐ ܝܗܘܐ ܩܐ ܚܡܝܬܐ ܕܫܡܗ ܘܐܝܬܘܬܗ ܘܡܪܕܘܬܗ. ܐܚܢܢ ܐܝܡܢ ܡܚܝܐ ܝܘܚ ܚܝܠܐ ܠܐܘܪܚܐ ܕܙܘܝܚܐ ܥܒܕܐ ܘܓܡܘܥܐ ܝܘܚ ܥܠܡܐ، ܒܥܝܚ ܗܝ ܗܝܒܝ ܕܐܗܐ ܐܘܡܬܐ ܕܝܠܗ ܒܫܡܛܐ ܕܩܛܠܐ ܘܦܪܡܢ ܘܓܢܓܪܐ ܘܥܓܙܝܬ̈ܐ ܘܫܩܠܬܐ ܕܚܩܘܝܬ̈ܢ ܡܢ ܐܝܕܐ ܘܒܬܘ̈ܬܢ ܘܝܠܢ ܘܒܢܬܢ ܘܩܛܠܐ ܘܦܪܡܐ ܘܡܚܕܪܬܐ ܠܗܝܡܢܘܬܐ ܦܪܝܫܬܐ ܕܡܫܠܡܢܘܬܐ ܘܐܡܝ̈ܐ ܕܓܘܢܚܐ ܕܝܢܐ ܒܐܬܝܐ، ܒܐܬܝܐ ܝܠܗ ܐܘܡܬܢ ܐܕܝܘܡ ܒܚܙܝܐ ܝܘܚ ܦܪܝܫܐܝܬ ܐܢܐ ܫܢ̈ܐ، ܐܢܐ ܬܠܬܐ ܐܪܒܥܐ ܫܢ̈ܐ ܐܚܪ̈ܝܐ ܒܚܙܝܐ ܝܘܚ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܠܐܘܣܬܪܠܝܐ، ܡܢ ܚܒܘܪ ܣܘܪܝܐ ܕܝܢܐ ܡܛܝܐ ܐܠܦ̈ܐ ܕܒܪܢܫܘܬܐ، ܒܗܝܒܝ ܒܬܘ̈ܬܐ ܚܝܫܐ، ܚܝܘܬܐ ܚܝܫܬܐ ܘܐܢܝ ܕܡܢ ܕܫܬܐ ܕܢܝܢܘܐ، ܕܬܘܠܩ ܠܗܘܢ ܒܬܘ̈ܬܐ ܘܚܝܘܬܐ ܘܫܘܠܢ̈ܐ. ܒܥܝܚ ܐܝ ܗܝܒܝ ܝܗܒܚ ܠܗ ܩܬܝ ܩܕ ܐܚܢܢ ܠܐܟܐ ܓܘ ܐܘܣܬܪܠܝܐ ܝܘܚ ܐܙܕ، ܝܘܚ ܚܐܪ̈ܐ، ܒܙܡܪܢ، ܒܪܩܕܢ، ܒܫܘܪܢ، ܒܓܘܠܢ، ܒܬܫܥܝܬܢ ܐܒܗܝܬܐ، ܒܗܡܙܡܬܢ ܡܪܡܬܐ ܕܩܠܢ ܒܚܐܪܘܬܐ، ܘܡܕܥܬܐ ܠܚܘܟܡܐ ܘܢܘܟܪ̈ܝܐ ܡܘܕܝ ܝܠܗ ܒܐܬܝܐ ܥܠܝܢ ܓܘ ܡܕܢܚܐ، ܕܠܐܟܐ ܐܢܢܩܝܬܐ ܝܠܗ ܐܚܢܢ ܚܡܚ ܠܗ ܐܗܐ ܐܝܬܘܬܢ، ܐܗܐ ܡܪܕܘܬܢ ܘܐܗܐ ܬܫܥܝܬܢ ܘܫܡܢ ܐܬܘܪܝܐ، ܕܐܕܝܘܡ ܟܠ ܓܒܢ̈ܐ ܓܪܘܒܐ ܝܢܐ ܡܚܝ ܠܗ ܐܗܐ ܫܡܐ، ܕܝܢܐ ܡܬܘܝܐ ܬܠܬܐ ܫܡܢ̈ܐ ܘܡܥܒܪܢ ܚܘܬ ܫܡܐ ܟܪܣܛܝܢܐ، ܘܒܠܟܐ ܕܐܗܐ ܫܡܐ ܟܪܣܛܝܢܐ ܒܘܫ ܕܐܟܝ ܕܐܡܝܪܗ ܣܪܓܝܣ ܙܢܓܪܝ ܓܘ ܦܚܬܐ ܡܢܝܢܝ ܓܘ ܪܕܝܘ، ܐܡܝܪܗ ܐܗܐ ܝܠܗ ܗܝ ܒܘܫ ܩܝܘܢ ܕܝܢܘܣ ܓܘܪܬܐ ܕܐܬܝܐ ܥܠܝܢ، ܣܒܒ ܫܘܚܠܦ ܠܢ ܫܡܢ ܙܐ ܡܘܬܝ ܠܢ ܚܘܬ ܫܡܐ ܟܪܣܛܝܢܐ، ܟܪܣܛܝܢܐ ܝܠܗ كافر، ܟܦܘܪܐ، infidel ܝܠܗ، ܓܪܓ ܦܐܫ ܩܛܝܠܐ. ܐܢܝ ܟܠܗ ܓܫܩܝܬ̈ܐ ܦܘܠܝܛܝܩܝ̈ܐ ܠܐ ܓܘܫܩܝ ܠܢ ܩܕ ܐܕܝܘܡ ܡܝܬܚ ܐܢܝ ܟܠܗ ܓܘܢܚܐ ܥܠ ܓܢܢ. ܐܝܬܠܢ ܫܡܐ ܬܫܥܝܬܢܝܐ ܐܒܗܝܐ، ܫܡܐ ܐܬܘܪܝܐ، ܚܘܬ ܕܐܗܐ ܫܡܐ ܓܪܓ ܛܪܒܚ ܠܗܘܢ ܚܩܘܝܬ̈ܢ. 1 ܒܢܝܣܢ ܝܗܒܠܚ ܗܝܒܝ ܩܐ ܐܘܡܬܐ، ܚܡܘܝܐ ܝܘܚ ܓܢܢ، ܚܡܘܝܐ ܝܘܚ ܐܝܬܘܬܢ، ܚܡܘܝܐ ܝܘܚ ܡܪܕܘܬܢ، ܡܕܘܥܐ ܝܘܚ ܩܐ ܥܠܡܐ ܦܪ̈ܝܫܐ ܦܪ̈ܝܫܐ ܗܘ ܝܘܡܐ ܕܝܢܐ ܒܐܬܝܐ ܡܢ ܝܗܘܕܝ̈ܐ، ܡܢ ܝܘܢܝ̈ܐ، ܡܢ ܩܘܦܛܝ̈ܐ، ܡܢ ܠܒܢܢܝ̈ܐ، ܡܢ ܐܝܛܠܢܝ̈ܐ، ܡܢ ܟܝܢܝ̈ܐ، ܡܢ ܒܝܬܢܡܝ̈ܐ. ܦܨܠܐ ܦܨܠܐ ܕܡܠܬ̈ܐ ܕܟܐ ܟܕܚ ܠܗܘܢ ܐܪ̈ܚܐ ܕܐܝܩܪ̈ܝܬܝ، ܟܐ ܥܓܒܝ ܒܡܪܝܙܝܬ̈ܐ ܫܦܝܪ̈ܐ ܚܕܐ ܐܘܡܬܐ ܕܠܐ ܐܬܪܐ، ܕܠܐ ܚܘܟܡܐ، ܠܐ ܪܫܢܘܬܐ، ܚܕܟܡܐ ܪ̈ܙܐ ܕܝܘܚ ܒܢܝܩܐ ܓܢܢ، ܐܝܢܐ ܡܚܙܘܝܐ ܝܘܚ ܚܕ ܪܙܐ ܕܚܕܐ ܐܘܡܬܐ ܕܐܝܬ ܠܗ ܐܬܪܐ ܘܐܝܬ ܠܗ ܚܘܟܡܐ، ܠܐ ܡܨܝ ܡܪܚܛܐ ܗܕܟܐ ܚܘܪܙܐ ܕܐܚܢܢ ܡܪܚܘܛܐ ܝܘܚ. ܐܗܐ ܠܐ ܝܠܗ ܚܩܪܐ ܘܫܘܗܪܐ ܕܩܐ ܓܢܢ ܝܘܚ ܥܒܕܐ، ܠܐ، ܐܗܐ ܚܩܪܐ ܘܫܘܗܪܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ، ܣܒܒ ܒܢܘܢ̈ܐ ܕܐܘܡܬܐ ܐܬܘܪܝܬܐ ܡܚܝܐ ܝܢܐ ܚܝܠܐ، ܒܐܬܝܐ ܝܢܐ، ܗܝܘܪܐ ܝܢܐ، ܦܠܚܐ ܝܢܐ، ܕܡܨܝ ܚܡܝ ܠܗ ܐܗܐ ܚܘܪܙܐ ܫܦܝܪܐ ܘܣܘܕܢܐ ܘܝܕܝܥܐ ܘܫܡܐ ܬܫܥܝܬܢܝܐ ܕܐܘܡܬܢ ܐܬܘܪܝܬܐ. ܐܗܐ ܡܢܕܪܫ ܝܠܗ ܒܐܬܝܐ ܡܪܥܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܘܣܬܪܠܝܐ، ܘܗܪ ܒܗܝ ܥܕܢܬܐ ܥܡ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܕܡܨܝܐ ܝܘܚ ܡܝܬܚ ܠܗ ܐܗܐ ܪܙܐ ܫܦܝܪܐ ܠܐܝܬܘܬܐ. ܒܣܝܡܐ ܪܒܐ، ܒܣܝܡܐ ܩܐ ܡܘܛܥܢܬܘܟܘܢ. ܐܝܬ ܠܝ ܗܝܒܝ ܩܕ ܗܒܝܢ ܒܬ ܗܘܝܐ ܒܘܫ ܚܝܠܢܬܐ ܡܕܠ ܒܠ ܟܡܐ ܕܒܐܬܝܐ ܝܠܗ ܩܕ ܡܨܚ ܓܡܥܚ ܓܘ ܒܝܬܐ ܕܐܒܗ̈ܬܢ ܓܘ ܐܬܪܐ ܕܓܢܢ. ܐܦܢ ܐܢܫ̈ܐ ܕܝܢܐ ܬܡܐ ܒܚܝܐ ܒܚܙܝܐ ܝܢܐ ܐܚܢܢ ܓܘ ܕܐܗܐ ܐܬܪܐ ܒܚܐܪܘܬܐ ܒܚܝܐ ܐܝܟ ܐܚܬܘܢ ܬܡܐ، ܒܘܫ ܙܘܕܐ ܦܠܛܐ ܝܢܐ ܡܢ ܐܬܪܐ ܒܫܘܦܐ ܕܦܝܫܝ ܬܡܐ. ܐܝܢܐ ܟܠܢܐܝܬ ܫܒܩܚ ܩܐ ܚܕ ܚܘܪܙܐ ܐܚܪܢܐ، ܩܐ ܚܕ ܥܕܢܐ ܐܚܪܬܐ، ܐܝܬ ܠܝ ܗܝܒܝ ܩܕ ܒܘܫ ܙܘܕܐ ܒܬ ܗܘܐ ܡܘܕܝ ܗܡܙܡܝܬ̈ܐ ܗܘܝ ܠܢ، ܣܒܒ ܐܚܢܢ ܚܘܪܙܐ ܡܠܚ ܠܗ ܒܚܒܪ̈ܢܐ ܕܐܕܝܘܡ ܥܠ ܦܘܠܚܢܐ ܒܐ. ܗܒܣ ܠܐ ܕܐܟܝ ܥܕܢܐ ܕܝܢ ܠܐ ܡܚܪܒܚ ܠܗ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܐܬܝܬܘܟܘܢ، ܡܢܬܘܟܘܢ ܒܛܥܢܐ ܝܘܢ، ܐܝܬ ܠܝ ܗܝܒܝ ܩܕ ܓܘ ܚܕ ܬܦܩܬܐ ܐܚܪܬܐ، ܐܠܗܐ ܐܫܘܪ ܥܡܘܟܘܢ ܒܚܕ ܫܡܐ ܬܚܘܬ ܚܕ ܕܥܬܐ ܡܚܕ ܡܠܬ. ܦܘܫܘܢ ܒܫܝܢܐ. ܒܫܝܢܐ، ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ ܡܝܩܪܐ ܓܘܪܓ. ܒܣܝܡ̈ܐ. ܐܬܘܪ̈ܝܐ ܡܘܚܒ̈ܐ، ܒܬ ܐܙܠܚ ܚܕ ܬܪܝ ܟܡܪ̈ܫܐ ܚܙܝܡܘܢ، ܒܬ ܐܬܚ ܩܐ ܦܘܫܘܢܝܬܐ ܚܙܚ ܠܗ. ܒܣܝܡܐ ܪܒܐ. Vartan, would you please play a couple of commercials? ܐܬܘܪ̈ܝܐ ܡܘܚܒ̈ܐ، ܥܕܢܐ ܕܝܢܐ ܚܘܬܡܐ، ܓܠܕܐ ܥܒܪ ܠܗ، ܩܕ ܨܦܝܝ ܥܒܪ ܠܗ، ܐܝܬ ܠܝ ܗܝܒܝ ܫܩܠ ܠܘܟܘܢ ܝܘܬܪܢܐ ܡܢ ܗܡܙܡܝܬ̈ܐ، ܘܗܘܝ ܒܫܝܒܘ ܩܐ ܐܘܣܬܪܠܝܐ، ܩܐ ܫܘܢܐ ܩܕ ܨܦܝܝ ܥܒܕܢܐ. ܟܬܢܐ ܐܝܬ ܠܟܝ ܚܕ ܚܒܪܬܢ ܩܐ ܚܘܬܡܐ؟ ܒܬ ܡܢܬܐ ܗܘܝܐ ܠܝ ܡܢ ܡܝܩܪܐ ܗܘܪܡܙ ܫܐܝܢ ܘܕܝܘܝܕ ܕܝܘܝܕ، ܩܐ ܕܐܗܐ ܙܚܡܬ ܕܩܕ ܒܓܪܫܐ ܝܢܐ، ܐܠܗܐ ܗܘܐ ܡܢܘܟܘܢ، ܗܘܝܬܘܢ ܡܢܬܝܢ̈ܐ. ܗܪ ܗܕܟܐ ܠܐ ܡܢܫܝܢܝ ܝܘܡܐ ܕܫܒܬܐ. ܝܠܗ ܕܘܙ، ܚܕܟܡܐ ܒܝܢ ܡܕܟܪܢܐ ܩܕ ܝܘܡܐ ܕܫܒܬܐ 4 ܒܝܪܚܐ، ܐܗܐ ܫܒܬܐ، 4 ܒFebruary، Valentine، ܠܐ ܡܢܫܝܬܘܢ ܠܗ، ܐܬܝܬܘܢ، ܕܗܘܝ ܠܢ ܚܕ ܠܝܠܐ ܪܒܐ ܨܦܝܝ، ܟܠܢ ܡܘܝܕܠܐ. Happy Valentine ܩܐ ܟܠ ܓܫܩܢ̈ܐ ܡܘܚܒ̈ܐ. ܦܘܫܘܢ ܒܫܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܠܐ ܡܢܫܝܬܘܢ، ܡܪܘܝܬܐ ܚܘܪܙܐ ܕܝܢ ܚܝܐ ܝܠܗ، ܣܥܬ 3 ܒܫܪܝܢܝ، ܚܕ ܚܘܪܙܐ ܪܒܐ ܣܘܕܢܐ ܒܬ ܗܘܝܢܝ، ܚܬܡܐ ܓܫܩܝܬܘܢ. ܐܠܗܐ ܐܫܘܪ ܥܡܘܟܘܢ، ܦܘܫܘܢ ܒܫܝܢܐ ܗܠ ܝܘܡܐ ܕܡܪܘܝܬܐ ܣܥܬ 3. ܦܘܫܘܢ ܒܫܝܢܐ. ܫܘܫܢܐ. ܫܘܫܢܐ ܪܘܡܝܘ. ܝܠܐ. ܙܟܪ ܟܠ ܬܚܘܡܠܐ، ܗܠܡܢ ܘܕܝܪܗܡܘܢ ܒܝܠܐ، ܒܙܒܢܐ ܬܚܘܡܐ، ܐܒܬܪܐ ܟܠܗ ܒܪܘܪܒܐ. ܙܟܪ ܟܠ ܬܚܘܡܠܐ، ܗܠܡܢ ܘܕܝܪܗܡܘܢ ܒܝܠܐ، ܒܙܒܢܐ ܟܝܒܘܢ ܠܒܪܛܢܝ ܫܘܫܢܐ.